ܪܒܐ ܕܥܪܚ ܠܕܐܢܝ ܡܣܠܐ ܕܝܢ ܒܢܝ ܐܘܡܬܢ ܐܬܘܪܝܬܐ، ܐܝܬ ܗܘܐ ܠܝ ܚܕ ܒܘܩܪܐ ܒܘܩܪܢ ܡܢܘܟܘܢ ܒܪܡܫܐ ܕܝܘܡܐ ܕܬܠܬܒܫܒܐ، ܥܒܕ ܠܢ ܗܓܝܬܐ ܥܠܘܗ ܒܪܡܫܐ ܕܝܘܡܐ ܕܥܪܘܒܬܐ ܘܚܕܒܫܒܐ ܕܥܒܪ. ܝܗܒܚ ܠܗ ܓܘܘܒ، ܐܢܐ ܦܪܨܘܦܐܝܬ ܘܥܒܘܕܐ ܠܐܟܐ ܓܘ ܪܩܝܛܬܐ ܩܘܒܠܐ ܝܘܚ ܪܒܐ ܩܪܝܬܐ ܕܬܠܝܦܘܢ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܡܢ ܟܠ ܐܬܪ̈ܘܬܐ ܕܥܠܡ. ܐܝ ܥܕܢܐ ܡܙܒܘܛܐ ܝܠܗ ܩܕ ܪܩܝܛܬܐ ܦܝܫܬܐ ܝܠܗ ܚܙܝܬܐ ܓܘ ܟܠ ܐܬܪ̈ܘܬܐ ܕܥܠܡ ܒܡܨܥܝ̈ܐ ܦܪ̈ܝܫܐ. ܗܘܝܬܘܢ ܓܘܘܒܢ̈ܐ ܕܐܗܐ ܒܘܩܪܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܚܕ ܒܚܕ. ܡܢܝܢܘܟܘܢ ܪܒܐ ܝܠܗ، ܠܐ ܡܨܢ ܟܠ ܫܡܢܘܟܘܢ ܡܕܟܪܢ ܠܗܘܢ، ܪܩܝܛܬܐ ܘܚܙܘܬܐ. ܐܝܢܐ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܪܟܬܘܟܘܢ، ܐܗܐ ܡܕܥܪܐ ܩܐ ܕܝܝ ܟܡܐ ܐܝܬܠܘܟܘܢ ܚܘܒܐ ܩܐ ܐܘܡܬܘܟܘܢ ܘܟܡܐ ܐܝܬܠܘܟܘܢ ܚܘܒܐ ܩܐ ܗܝܡܢܘܬܘܟܘܢ ܡܫܝܚܝܬܐ. ܐܗܐ ܒܘܩܪܢ ܓܘܘܒ ܠܘܟܘܢ ܡܢ ܦܪܨܘܦܐ ܕܝܝ ܓܘ ܐܘܡܬܢ، ܡܢ ܟܬܒ̈ܐ، ܡܢ ܡܚܘܪ̈ܐ، ܡܢ ܐܘܡܬܢܝ̈ܐ ܫܪܝܪ̈ܐ، ܐܢܐ ܝܕܥܢ ܠܗܘܢ ܟܠܘܟܘܢ ܩܪܝܬܘܢ، ܩܡ ܟܠ ܡܛܝܡܘܢ ܠܕܐܗܐ ܒܘܩܪܐ ܕܐܢܐ ܒܘܩܪܐ ܕܬܪܝ ܓܘܘܒܐ. ܘܟܠܘܟܘܢ ܡܨܢ ܐܡܪܢ ܒܘܫܝܘܬܐ ܪܒܬܐ، ܝܥܢܝ 99%، 99%، ܓܘܘܒܘܟܘܢ ܝܗܘܐ ܕܘܙ. ܒܘܩܪܐ ܝܗܘܐ ܗܡܢܬܐ ܕܝܘܢܢ ܢܒܝܐ ܠܢܝܢܘܐ ܘܬܘܒܬܐ ܕܐܬܘܪ̈ܝܐ. ܝܗܘܐ ܬܫܥܝܬܐ ܒܐܡܪܐ ܝܠܗ ܐܢܐ ܒܝܬܐ ܕܝܘܢܢ ܢܒܝܐ ܗܘܐ ܠܗ ܡܢ ܓܘ ܡܬܚܐ ܕܐܢܝ 28 ܫܢ̈ܐ ܕܝܘܢܢ ܢܒܝܐ ܗܘܝܐ ܗܘܐ ܢܒܘܝܐ. ܣܒܒ ܬܫܥܝܬܐ ܒܐܡܪܐ ܝܠܗ ܩܕ ܝܘܢܢ ܢܒܝܐ ܢܘܒܝܐ ܝܠܗ ܡܢ ܫܢܬܐ 8، ܒܝܢܐ؟ ܬܒܪ ܡܢ ܠܢܕܢ. ܐܘܟܝ، ܐܝܬܠܢ ܩܪܝܬܐ ܡܢ ܠܢܕܢ. ܐܚܘܢܢ ܬܒܪ، ܡܝܟܠ. ܬܒܪ ܦܩܕ ܐܚܘܢ. ܫܠܡܐ ܠܘܟܘܢ. ܫܠܡܐ ܐܚܘܢܐ. ܐܢ ܙܚܡܬ ܪܒܐ ܒܥܝܢ ܫܪܟܢ ܓܘ ܕܐܗܐ ܫܘܐܠ ܕܝܘܟܘܢ، ܘܠܘ ܠܐ late، ܐܝܢܐ ܦܩܕ ܐܚܘܢ، ܦܩܕ، ܗܪ ܦܩܕ. ܓܘ ܚܝܠܝ ܗܘܐ. ܦܩܕ ܐܢܐ ܐܚܘܢ. ܒܚܫܒܬܝ ܘܡܛܥܢܝ ܕܝܠܗ ܒܚܫܒܢ ܐܢܗ ܝܗܘܐ ܝܗܡܢܝ ܗܘܐ ܐܒܗ̈ܬܢ ܐܫܘܪ̈ܝܐ ܡܢ ܝܘܢܢ ܢܒܝܐ ܘܗܠ ܡܫܝܚܐ ܘܩܡ ܗܕܐ ܗܪ ܒܚܕ ܐܠܗܐ ܝܗܘܐ، ܐܠܗܐ ܐܫܘܪ. ܐܚܟܝ ܗܝ فترة ܩܡ ܕܝܗܘܐ ܝܘܢܢ ܢܒܝܐ ܚܕܟܡܐ ܡܠܟ̈ܐ ܕܐܬܘܪ̈ܝܐ ܝܗܘܐ ܦܠܝܛܐ ܡܢ ܐܘܪܚܐ ܕܐܠܗܐ. ܡܢ ܗܕܐ ܐܠܗܐ ܫܘܕܪܗ ܝܘܢܢ ܢܒܝܐ ܩܕ ܡܕܥܪ ܗܘܐ ܠܗܘܢ ܠܐܘܪܚܐ ܩܕܡܝܬܐ. ܘܗܪ ܒܗܝ ܥܕܢܐ ܐܢܐ ܒܠܝ ܐܟܐ ܓܘ ܠܢܕܢ ܫܟܡܐ ܚܝܠܐ ܕܚܕܟܡܐ ܩܫܝܫ̈ܐ ܕܝܢ ܙܘܥܐ. ܒܘܩܪܝ ܐܗܐ ܫܘܐܠ ܕܝܘܟ ܗܪ ܡܢ ܐܪܒܥܐ ܩܫܝܫ̈ܐ ܕܝܢ. ܬܪܝ ܡܢܝܗܝ ܪܒܐ ܣܙܓܪܗ ܡܢ ܕܐܗܐ ܐܢܗ ܐܡܝܪܗ ܝܗܘܐ ܐܠܗܐ ܐܫܘܪ، ܝܥܢܝ ܕܣܓܕܝ ܗܘܘ ܥܠܗ، ܘܝܗܘܐ ܚܕ ܐܠܗܐ ܐܚܝܕ ܟܠ. ܐܚܟܝ ܠܐ ܐܡܝܪܐ ܠܗ ܒܗܝ ܐܘܪܚܐ ܕܐܡܪܚ صراحة. ܙܐ ܚܕ ܡܢ ܪܒܐ ܚܕ ترجمة ܝܗܘܐ ܐܢܗ ܗܪ ܒܚܫܒܐ ܐܢܗ ܐܠܗܐ ܐܫܘܪ ܝܗܘܐ، ܘܝܗܘܐ ܐܘܐ ܗܕܟܐ ܚܕܟܡܐ ܗܘܐ ܐܢܫ̈ܐ ܣܓܕܢ̈ܐ ܒܝܕ، ܝܕܥܝ ܗܘܘ ܐܠܗܐ ܐܚܝܕ ܟܠ ܐܠܗܐ ܐܫܘܪ. ܚܕ ܡܢܝܗܝ ܠܝܬ ܗܘܐ ܪܒܐ ܡܛܥܢܘܬܐ ܒܕܐܗܐ ܡܢܕܝ، ܐܝܢܐ ܠܐ ܝܗܘܐ ܚܕܐ، ܐܝܢܐ ܬܪܝ ܪܒܐ ܣܒܥܝ ܗܘܘ. ܪܒܐ ܚܕܝܢ. ܐܢܐ ܒܚܝܠܝ ܝܗܘܐ ܐܠܗܐ ܐܫܘܪ، ܘܝܚ ܗܘܐ ܘܝܗܘܐ ܗܠ ܐܕܝܘܡ ܬܘ ܗܠ ܚܪܬܐ. ܒܣܝܡܐ ܬܒܪ ܩܐ ܩܪܝܬܘܟ ܡܢ ܠܢܕܢ، ܩܐ ܕܐܗܐ ܡܛܥܢܘܬܐ ܕܝܗܒܐ ܠܘܟ ܩܐ ܕܝܝ. ܒܣܝܡܐ ܩܪܝܬܘܟ ܚܕܐ ܓܗܐ ܐܚܘܢ. ܐܘܟܝ، ܒܣܝܡܐ ܬܒܪ. ܐܘܟܝ ܐܚܘܢ. ܐܝܬܠܢ ܚܕܐ ܩܪܝܬܐ ܐܚܪܬܐ ܫܩܠܚ ܠܗ. ܗܠܒܬ ܠܐ ܝܢܐ ܒܣܦܪܐ ܒܕܐܗܐ ܪܡܫܐ، ܢܩܠܢ ܒܘܩܪܐ، ܐܗܐ ܪܡܫܐ ܓܘܘܒܐ ܒܝܗܒܚ ܗܘܐ ܠܗ. ܐܘܟܝ، ܫܩܠ ܩܪܝܬܐ ܐܚܪܬܐ. ܦܩܕܘܢ ܪܩܝܬܐ. ܡܐ ܝܠܗ ܕܐܟܝ ܒܬ ܟܦ ܨܦܝܝ ܝܠܗ. ܦܩܕ. ܟܡܣܢ ܐܢܐ ܥܠ ܗܡܙܡܬܐ ܕܕܘܝܡܐ ܒܥܝܢ ܚܕܟܡܐ ܡܙܝܕܢ ܗܘܐ. ܥܠ ܗܡܙܡܬܐ ܩܕ ܓܘܘܒܐ ܕܐܣܝܐ ܣܪܓܘܢ. ܦܩܕ، ܦܩܕ. ܘܝܠܬ ܐܬܝ ܗܘܬ؟ ܐܢܐ ܘܝܠܬ. ܗܐ، ܦܩܕ. ܕܐܟܝ ܝܬܘܢ، ܟܦܘܟܘܢ ܨܦܝܝ ܝܠܗ؟ ܒܣܝܡܬܐ، ܒܣܝܡܬܐ. ܐܣܝܐ ܣܪܓܘܢ، ܒܥܝܢ ܗܘܐ ܥܠ ܗܡܙܡܬܐ ܕܕܘܝܡܐ ܚܕܟܡܐ ܡܙܝܕܢ ܗܘܐ ܐܕܝܘܡ. ܦܩܕ. ܐܢ ܣܣܐ ܝܪܬܝ. ܦܩܕ. ܐܘܟܝ، ܐܝܟ ܗܘ ܡܐܡܪܝ، ܐܒܪܗܡ ܦܠܛܐ ܝܠܗ ܡܢ ܐܘܪ ܟܠܕܐ ܡܢ ܒܝܬ ܢܗܪܝܢ، ܒܚܫܐ ܝܠܗ ܥܠ ܟܢܥܢ، ܐܪܥܐ ܕܟܢܥܢ، ܐܠܗܐ ܝܥܢܝ ܦܩܘܕܘܬܐ ܕܐܠܗܐ ܒܚܫܐ ܝܠܗ. ܚܪܬܐ ܬܡܐ ܩܕ ܫܬܐܣܐ ܝܠܗ، ܡܢ ܐܒܪܗܡ ܦܠܛܐ ܝܠܗ ܐܝܣܚܩ، ܡܢ ܐܝܣܚܩ ܦܠܛܐ ܝܠܗ ܝܥܩܘܒ. ܚܪܬܐ ܐܠܗܐ، ܫܡܐ ܕܓܢܗ ܩܕ ܝܗܘܐ ܐܫܘܪ، ܐܠܗܐ ܐܫܘܪ، ܡܬܒܗ ܝܠܗ ܥܠ ܝܥܩܘܒ. ܗܝ ܥܕܢܬܐ ܝܥܩܘܒ ܒܩܪܝܐ ܝܢܐ، ܗܝ ܥܕܢܬܐ ܓܘ ܕܗܝ ܥܕܢܐ ܐܠܗܐ ܐܫܘܪ ܫܡܗ ܡܬܒܗ ܝܠܗ ܥܠ ܝܥܩܘܒ. ܐܝܢܐ ܒܬܪ ܥܒܪܬܐ ܕܙܒܢܐ، ܩܐ ܝܥܩܘܒ ܒܩܪܝܐ ܝܢܐ ܝܣܪܝܠ، ܚܪܬܐ ܐܪܥܐ، ܗܝ ܐܪܥܐ ܡܬܒܗ ܝܢܐ ܒܫܡܐ ܕܝܣܪܝܠ. ܝܥܢܝ ܐܫܘܪ ܐܝܠ ܥܒܕܘ ܝܢܐ ܚܪܬܐ ܝܣܪܝܠ. ܚܪܬܐ ܓܘ ܗܪ ܗܕܟܐ ܩܕ ܙܒܢܐ ܥܒܪܐ ܝܠܗ، نسل ܩܕ ܒܚܫܐ ܝܢܐ ܩܕܡܝܐ ܡܫܝܚܐ ܗܘܐ ܠܗ. ܡܫܝܚܐ ܗܝ ܥܕܢܬܐ ܒܝܕܥܝܐ ܝܗܘܐ ܩܕ ܫܡܐ ܕܐܫܘܪ ܐܝܠ ܝܣܪܝܠ ܝܗܘܐ ܐܬܘܪܝܐ، ܗܪ ܩܕ ܓܢܗ ܒܩܪܝܐ ܝܠܗ ܡܢ ܐܬܘܪܝܐ، ܗܡܙܘܡܐ ܝܠܗ ܠܫܢܐ ܐܬܘܪܝܐ، ܐܘܐ ܓܢܗ ܒܝܕܥܝܐ ܝܗܘܐ ܐܬܘܪܝܐ ܡܫܝܚܐ. ܐܝܬ ܡܥܢܝܐ ܝܗܘܐ، ܒܚܫܐ ܝܠܗ ܥܠ ܕܗܝ ܥܕܢܐ ܩܕ ܫܡܐ ܕܝܥܩܘܒ ܐܠܗܐ ܓܢܗ ܫܡܗ ܡܬܒܗ ܝܠܗ ܥܠ ܝܥܩܘܒ، ܐܫܘܪ ܐܝܠ. Okay، ܡܪܐ. ܦܘܪܡܝ ܠܝ ܡܢ ܡܪܐ، ܦܘܪܡܝ ܠܝ. ܒܣܡܬܐ، ܒܣܡܬܐ. Okay، ܒܣܝܡܐ. ܗܠܒܬ ܟܠܗ ܝܗܘܕܝ̈ܐ، ܡܪܢ ܝܫܘܥ ܡܫܝܚܐ ܝܗܘܐ ܝܗܘܕܝܐ. ܟܠܗ ܝܗܘܕܝ̈ܐ ܕܝܢܐ ܣܢܣܠܐ ܡܢ ܐܒܪܗܡ، ܩܪܝܒ ܟܠܗ ܝܢܐ ܐܬܘܪܝܐ، ܠܐ؟ ܟܠܗ ܐܫܘܪܝܐ ܝܢܐ. ܒܘܩܪܝ ܠܐ ܝܗܘܐ ܠܕܐܗܐ، ܒܘܩܪܝ ܝܗܘܐ، ܡܘܕܝ ܐܠܗܐ ܝܗܘܐ ܕܐܒܗ̈ܬܢ ܟܐ ܗܡܢܝ ܗܘܘ ܒܝܗ، ܡܢ ܥܕܢܐ ܕܝܘܢܢ ܢܒܝܐ ܟܪܘܙܘܬܗ ܥܒܝܕܐ ܠܗ ܓܘ ܡܕܝܢܬܐ ܕܢܝܢܘܐ ܘܐܒܗ̈ܬܢ ܬܘܒ ܠܗܘܢ، ܗܠ ܕܗܝ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܡܙܡܐ ܠܗ، ܕܡܘܢܟܣ ܠܗ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ، ܢܦܝܠܐ ܗܘܐ ܒܬܪܗ، ܒܛܠܒܐ ܡܢܗ ܕܝܗܒܠ ܢܝܫܢܩܐ. ܠܐ ܚܕ ܓܗܐ ܘܠܐ ܬܪܝ ܓܗ̈ܐ، ܪܒܐ ܓܗ̈ܐ ܒܥܝܐ ܡܢܟܦܝ ܗܘܘ ܠܗ ܡܪܢ ܝܫܘܥ ܡܫܝܚܐ. ܒܩܘܪܐ ܡܢܗ ܝܗܒܠ ܢܝܫܢܩܐ. ܓܘ ܐܘܢܓܠܝܘܢ ܡܪܩܘܣ ܟܬܝܒܬܐ ܝܠܗ ܩܕ ܒܚܕ ܥܕܢܐ ܐܝܡܢ ܐܢܝ ܣܦܪ̈ܐ ܘܦܪ̈ܝܫܐ ܛܠܒ ܠܗܘܢ ܢܝܫܢܩܐ ܡܢ ܫܡܝܐ ܡܢܗ، أصلا ܠܐ ܓܘܘܒܐ ܠܗ ܡܪܢ ܝܫܘܥ ܡܫܝܚܐ. ܬܠ ܒܠܐ ܚܫ ܠܗ. ܝܥܢܝ repeatedly، ܐܢܝ ܕܪܩܘܒܠܝ̈ܐ ܕܡܪܢ ܝܫܘܥ ܡܫܝܚܐ ܒܥܝ ܗܘܘ ܡܬܝ ܗܘܘ ܠܗ ܓܘ ܚܕ ܐܗܘܠ ܩܕ ܠܐ ܣܙܓܪܝ ܗܘܘ ܡܢܗ، ܝܢ ܡܬܝ ܗܘܘ ܠܗ ܓܘ ܚܕ ܐܗܘܠ ܩܕ ܝܗܒܠ ܗܘܐ ܣܒܘܬܝܬ̈ܐ ܩܐ ܕܝܗ، ܝܠܗ ܒܪܘܢܐ ܕܐܠܗܐ. ܗܘ ܓܘ ܚܕܟܡܐ ܡܢ ܕܐܢܝ ܬܦܩ̈ܐ أصلا ܠܐ ܝܠܗ ܓܘܘܒܐ. ܐܝܢܐ ܥܒܝܕ ܠܗܘܢ مجبور. ܝܥܢܝ repeatedly، ܗܪ ܬܢܝ ܠܗܘܢ ܠܕܐܗܐ ܒܘܩܪܐ، ܡܢ ܒܬܪ ܕܐܡܪ ܩܐ ܕܝܗ ܚܙܝܡܘܢ، ܐܚܢܘܟܘܢ ܠܐ ܝܬܘܢ ܣܢܝܩܐ ܠܐܢܐ ܝܗܒܢܘܟܘܢ ܚܕ ܢܝܫܢܩܐ. ܐܡܝܪܗ ܐܚܟܝ ܚܕ ܢܝܫܢܩܐ ܒܕ ܝܗܒܢܘܟܘܢ، ܝܗܘܐ ܝܘܢܢ ܢܒܝܐ ܐܝܡܢ ܚܫ ܠܗ ܠܢܝܢܘܐ، ܗܝ ܬܝܒܘܬܐ ܕܢܝܢܘܝ̈ܐ ܥܒܝܕܐ ܠܗܘܢ، ܘܗܐ ܒܘܫ ܓܘܪܐ ܡܢ ܝܘܢܢ ܢܒܝܐ ܠܐܟܐ ܝܠܗ، ܩܐ ܓܢܗ ܐܡܪܐ ܝܠܗ. ܗܝ ܥܕܢܐ ܝܗܘܐ ܕܐܡܝܪܗ ܢܝܢܘܝ̈ܐ ܒܬ ܩܝܡܝ، ܒܬ ܕܝܢܝ ܠܗ ܐܗܐ ܐܘܓܡ. ܣܒܒ ܐܢܝ ܬܘܒ ܠܗܘܢ ܒܚܕ ܟܪܘܙܐ ܝܘܢܢ ܢܒܝܐ ܘܗܐ ܒܘܫ ܓܘܪܐ ܡܢ ܝܘܢܢ ܠܐܟܐ. So ܐܗܐ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ ܒܘܩܪܐ ܝܗܘܐ ܐܝܡܢ ܐܡܝܪܐ ܠܗ ܡܘܕܟܪܐ ܠܗ ܢܝܢܘܝ̈ܐ ܐܫܘܪܝܐ، ܝܥܢܝ ܡܘܦܠܚ ܠܗ generic name ܕܐܫܘܪܝܐ، ܝܗܘܐ ܢܝܢܘܝ̈ܐ. ܗܠ ܕܗܝ ܥܕܢܐ، ܐܢܐ ܗܡܘܢܐ ܝܗܘܐ ܫܢܬܐ 33 ܡܢ ܒܬܪ ܡܫܝܚܐ، ܐܝܡܢ ܗܝ ܗܡܙܡܬܐ ܗܘܡܙܡܐ ܠܗ. ܡܢ ܫܢܬܐ 838، ܝܢ ܐܡܪܚ ܠܗ 810. ܣܒܒ ܐܡܪܐ ܝܢܐ ܓܘ ܬܫܥܝܬܐ ܟܬܝܒܬܐ ܝܠܗ ܐܢ ܩܪܝܬܘܢ ܠܗ، ܩܕ ܝܘܢܢ ܢܒܝܐ ܫܘܪܐ ܠܗ prophesy ܥܒܕܐ، ܝܢ ܢܒܘܝܐ، ܩܐ 28 ܫܢ̈ܐ. ܩܐ 28 ܫܢ̈ܐ. ܝܗܘܐ ܡܢ ܫܢܬܐ 838 ܗܠ 810. ܓܘ ܡܬܚܐ ܕܐܢܝ 28 ܫܢ̈ܐ ܐܢܝ prophecies ܥܒܝܕܐ ܝܠܗ. ܣܒܒ ܐܘܐ ܝܗܘܐ ܚܕ ܡܢ ܢܒܝܢ̈ܐ ܕܝܗܘܕܝ̈ܐ، ܡܢ ܩܕܡ ܕܐܬܝ ܗܘܐ ܠܢܝܢܘܐ. So ܡܢ ܫܢܬܐ، ܫܩܠܚ ܠܗ ܡܢ ܫܢܬܐ 838 ܗܠ ܫܢܬܐ 33 ܡܢ ܒܬܪ ܡܫܝܚܐ، ܗܘܐ ܠܗ ܩܘܪܒܐ ܠ800 ܫܢ̈ܐ. 800 ܘܚܕܟܡܐ ܫܢ̈ܐ ܗܘܐ ܠܗ. ܐܝܬܢ ܬܫܥܝܬܢܝ̈ܐ ܐܚܪ̈ܢܐ ܕܐܡܪܐ ܝܘܢܢ ܢܒܝܐ ܚܝܐ ܝܠܗ ܚܕ 60 ܫܢ̈ܐ ܡܢ ܩܕܡ ܕܐܗܐ ܣܝܩܘܡܐ 838. ܝܥܢܝ ܒܦܠܓܐ ܕܕܪܐ ܕܬܫܥܐ ܡܢ ܩܕܡ ܡܫܝܚܐ. So ܐܢ ܐܗܐ ܕܘܙ ܝܠܗ، 900 ܫܢ̈ܐ ܗܘܝܐ ܝܠܗ ܒܝܠ ܕܐܗܐ ܗܡܙܡܬܗ، ܒܝܠ 900 ܘ800 ܫܢ̈ܐ ܗܘܝܐ ܝܠܗ ܗܡܙܡܬܗ، ܟܪܘܙܘܬܗ، ܕܐܠܗܐ ܛܠܒ ܠܗ ܡܢܗ ܕܐܙܠ ܠܢܝܢܘܐ، ܗܠ ܕܗܡܙܡܬܐ ܕܡܫܝܚܐ ܗܘܡܙܡܐ ܠܗ. 900، 800 ܫܢ̈ܐ. So ܒܘܩܪܐ ܕܝܝ ܡܢܘܟܘܢ ܝܗܘܐ، ܡܘܕܝ ܐܠܗܐ ܝܗܘܐ ܐܒܗ̈ܬܢ ܟܐ ܗܡܢܝ ܗܘܘ ܒܝܗ؟ Actively، ܗܐ. ܠܐ ܐܚܟܝ ܒܬܚܡܢ، ܟܐ ܗܡܢܝ ܗܘܘ ܒܝܗ ܘܨܠܝ ܨܠܘܬܐ ܩܐ ܕܝܗ، ܘܐܝܬ ܗܘܐ ܠܗܘܢ ܗܝܟܠܐ ܩܐ ܕܝܗ. ܡܘܕܝ ܐܠܗܐ ܝܗܘܐ؟ ܝܗܘܐ ܐܫܘܪ ܐܠܗܐ، ܝܗܘܐ ܝܗܘܐ، ܝܗܘܐ ܐܠ ܫܕܝ، ܨܒܐܘܬ، ܝܢ ܙܐ ܐܝܬ ܗܘܐ ܐܠܗ̈ܐ ܐܚܪ̈ܢܐ ܒܗܝ ܥܕܢܐ، ܚܕܟܡܐ ܡܠܬ̈ܐ ܣܓܕܝ ܗܘܘ ܠܩܝܡܝܬ̈ܐ، ܠܢܘܪ̈ܐ. ܡܘܕܝ ܐܠܗܐ ܝܗܘܐ ܐܒܗ̈ܬܢ ܟܐ ܗܡܢܝ ܗܘܘ ܒܝܗ ܓܘ ܕܐܢܝ 900 ܫܢ̈ܐ؟ ܩܕ ܡܫܝܚܐ ܚܕܟܐ ܪܙܝ ܗܘܐ ܡܢܗ، ܕܡܘܕܟܪ ܫܡܐ ܕܢܒܝ̈ܐ. ܠܐ ܡܘܕܟܪ ܫܡܐ ܕܪ̈ܗܘܡܝܐ، ܝܢ ܝܘܢܝ̈ܐ، ܝܢ ܝܗܘܕܝ̈ܐ، ܝܢ ܦܪ̈ܣܝܐ. ܣܒܒ ܥܕܢܐ ܕܡܫܝܚܐ ܡܫܚܕܬܗ ܝܗܒܐ ܠܗ، ܐܢܝ ܥܡܐ ܕܝܗܘܐ ܒܚܝܐ ܓܘ ܕܗܝ ܦܢܝܬܐ ܡܕܢܚܝܬܐ، ܕܘܢܝܐ ܕܕܝܓܐ، ܬܡܐ ܝܘܢ ܩܢܛܪܘܢܬܐ. ܝܗܘܐ ܪ̈ܗܘܡܝܐ ܕܝܗܘܐ ܚܟܘܡܐ، ܝܗܘܐ ܝܘܢܝ̈ܐ، ܝܗܘܐ ܐܫܘܪܝܐ، ܠܫܢܐ ܦܝܫܐ ܗܘܡܙܡܐ ܒܟܠ ܕܐܢܝ ܡܠܬ̈ܐ ܬܡܐ ܓܘ ܡܕܢܚܐ، ܝܗܘܐ international language ܐܫܘܪܝܐ، ܐܫܘܪܝܐ ܒܚܝܐ ܝܗܘܐ ܬܡܐ، ܝܗܘܐ ܦܪ̈ܣܝܐ، ܝܗܘܐ ܥܪ̈ܒܝܐ. ܡܢ ܓܘ ܟܠ ܕܐܢܝ ܡܠܬ̈ܐ، ܐܫܘܪܝܐ ܝܗܘܐ ܐܢܝ ܩܕܡܝܐ ܕܗܘܡܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ. ܣܒܒ ܪ̈ܗܘܡܝܐ ܘܝܘܢܝ̈ܐ ܗܡܢܝ ܗܘܘ ܒܩܝܡܝܬ̈ܐ، ܦܪ̈ܣܝܐ ܗܡܢܝ ܗܘܘ ܒܢܘܪܐ، ܥܪ̈ܒܝܐ ܐܘܦ ܐܢܝ ܐܝܬ ܗܘܐ ܠܗܘܢ ܩܝܡܝܬ̈ܐ ܕܓܢܝܗܝ. ܝܥܢܝ ܡܢ ܓܘ ܟܠ ܡܠܬ̈ܐ ܒܗܝ ܥܕܢܐ ܕܝܗܘܐ ܡܪܢ ܗܝ ܡܫܚܕܬܗ ܓܢܒܪܬܐ ܕܥܒܝܕܐ ܠܗ، ܡܢ ܓܘ ܟܠ ܕܐܢܝ ܡܠܬ̈ܐ، ܫܡܐ ܕܐܚܟܝ ܐܬܘܪܝܐ ܡܘܕܟܪܗ. ܩܡܘܕܝ ܒܘܩܪܐ ܝܗܘܐ؟ ܗܘ ܣܒܒ ܐܢܐ ܐܡܪܝ ܩܐ ܕܝܘܟܘܢ ܓܘ ܡܬܚܐ ܕܐܢܝ 900 ܫܢ̈ܐ، ܣܒܒ ܬܫܥܝܬܐ ܐܡܪ ܠܗ ܩܕ ܐܒܗ̈ܬܢ ܬܘܒ ܠܗܘܢ. So ܒܘܩܪܐ ܝܗܘܐ، ܐܝܡܢ ܐܒܗ̈ܬܢ ܬܘܒ ܠܗܘܢ، ܡܘ ܬܘܒ ܠܗܘܢ، ܫܘܪܐ ܠܗܘܢ ܗܡܘܢܐ ܒܝܗܘܐ، ܐܠܗܐ ܕܝܗܘܕܝ̈ܐ، ܕܝܘܢܢ ܢܒܝܐ، ܝܢ ܬܘܒ ܠܗܘܢ، ܕܥܪ ܠܗܘܢ ܡܢ ܚܠܛܐ، ܬܘܒ ܠܗܘܢ ܘܕܥܪ ܠܗܘܢ ܠܕܗܝ ܗܝܡܢܘܬܐ ܩܕܡܝܬܐ ܕܐܫܘܪ ܐܠܗܐ، ܗܠ ܐܬܝܬܐ ܕܡܫܝܚܐ، ܝܢ ܬܘܒ ܠܗܘܢ، ܕܥܪ ܠܗܘܢ ܒܣܓܕܐ ܠܨܢܡ̈ܐ، ܝܢ ܬܘܒ ܠܗܘܢ ܒܣܓܕܐ ܫܡܐ ܕܐܠܗ̈ܐ ܐܚܪ̈ܢܐ ܕܐܝܬ ܗܘܐ ܓܘ ܕܐܢܝ 900 ܫܢ̈ܐ. There is no evidence، ܠܝܬܢ ܡܛܥܢܘܝܬ̈ܐ ܬܫܥܝܬܢܝ̈ܐ ܡܕܟܘܢܐ ܩܕ ܓܘ ܕܐܢܝ 900 ܫܢ̈ܐ ܐܒܗ̈ܬܢ ܫܘܚܠܦ ܠܗܘܢ ܗܝܡܢܘܬܐ. No evidence whatsoever. ܐܒܗ̈ܬܢ ܗܪ ܦܝܫ ܠܗܘܢ ܠܕܗܝ ܗܝܡܢܘܬܐ ܩܕܡܝܬܐ، ܣܓܕܬܐ ܒܐܫܘܪ ܐܠܗܐ. ܡܕܝܢܬܐ ܕܐܫܘܪ ܗܠܐ ܒܘܫ ܚܘܕܬܐ ܠܗܘܢ. ܒܩܪܢܘܟܘܢ ܐܫܘܪ ܒܢܝܦܠ ܡܘܕܝ ܝܠܗ ܥܒܕܐ ܓܘ ܡܕܝܢܬܐ ܕܐܫܘܪ؟ ܫܡܢ̈ܐ ܕܐܫܘܪ ܗܪ ܦܝܫ ܠܗܘܢ ܡܘܬܒܐ ܥܠ ܡܠܟ̈ܐ ܕܐܬܘܪ̈ܝܐ، ܥܠ ܡܕܪ̈ܫܝܬܐ ܕܐܬܘܪ̈ܝܐ، ܥܠ ܗܝܡܢܘܬܐ ܕܐܬܘܪ̈ܝܐ. ܠܐ ܝܬܘܢ ܒܚܫܒܐ ܡܪܢ ܝܫܘܥ ܡܫܝܚܐ ܐܠܗܐ ܫܪܝܪܐ، ܐܗܐ ܡܢܕܝ ܒܝܕܥܝܐ ܝܗܘܐ ܩܕ ܡܘܕܟܪ ܫܡܐ ܕܢܒܝ̈ܐ؟ ܐܢ ܡܪܢ ܝܫܘܥ ܡܫܝܚܐ ܝܕܥ ܗܘܐ ܩܕ ܐܒܗ̈ܬܢ ܐܝܡܢ ܬܘܒ ܠܗܘܢ، ܕܗܝ ܣܥܬ ܕܝܘܢܢ ܝܗܘܐ ܬܡܐ ܘܒܪ ܝܘܢܢ ܝܗܘܐ ܦܠܛ ܠܗ ܡܕܝܢܬܐ ܕܢܝܢܘܐ، ܢܝܢܘܝ̈ܐ ܡܢܕܪܫ ܫܘܚܠܦ ܠܗܘܢ، ܕܥܪ ܠܗܘܢ ܕܗܝ ܗܝܡܢܘܬܐ ܩܕܡܝܬܐ ܒܣܓܕܐ ܒܚܕ ܐܠܗܐ ܕܚܢܦܐ. ܐܢ ܐܬܘܪ̈ܝܐ ܐܫܘܪ̈ܝܐ ܥܒܝܕܐ، ܚܫܒܝܬܘܢ ܐܠܗܐ ܒܬ ܬܚܪ ܗܘܐ ܠܫܡܐ ܢܝܢܘܝ̈ܐ، ܒܬ ܩܝܡܝ ܥܡ ܕܗܘ ܓܘ ܒܬ ܕܝܢܝ ܠܗ؟ So ܓܘܘܒ ܕܐܗܐ ܒܘܩܪܐ ܝܠܗ ܩܕ ܡܢ ܥܕܢܐ ܕܝܘܢܢ ܢܒܝܐ ܗܠ ܗܝ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ، ܗܝܡܢܘܬܐ ܕܐܬܘܪ̈ܝܐ ܠܐ ܝܗܘܐ ܫܘܚܠܦܬܐ. ܝܗܘܐ ܣܓܕܢܐ ܕܐܫܘܪ ܐܠܗܐ، ܐܠܗܐ ܐܚܝܕ ܟܠ، ܡܢ ܩܕܡ ܐܬܝܬܐ ܕܝܘܢܢ ܢܒܝܐ، ܡܢ ܒܬܪ ܐܬܝܬܐ ܕܝܘܢܢ ܢܒܝܐ، ܗܠ ܥܕܢܐ ܕܡܪܢ ܝܫܘܥ ܡܫܝܚܐ. ܐܝܡܢ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ، ܐܗܐ ܟܪܘܙܘܬܗ ܓܢܒܪܬܐ ܫܘܪܐ ܠܗ ܡܟܪܘܙܐ ܒܚܕ ܐܠܗܐ ܐܚܝܕ ܟܠ. ܐܢܝ ܡܢܕܝܢ̈ܐ ܝܗܘܘ ܥܝܕܝ̈ܐ ܩܐ ܐܫܘܪ̈ܝܐ. ܣܒܒ ܐܢܝ ܒܗܝ ܥܕܢܐ ܗܡܘܢܐ ܗܘܘ ܒܚܕ ܐܠܗܐ ܐܚܝܕ ܟܠ. ܒܗܦܟܬ ܪ̈ܗܘܡܝܐ ܡܘܕܝ ܝܗܘܘ ܗܡܘܢܐ، ܓܪܝܟܝܐ ܡܘܕܝ ܝܗܘܘ ܗܡܘܢܐ، ܥܪܒܝܐ ܡܘܕܝ ܝܗܘܘ ܗܡܘܢܐ، ܦܪ̈ܣܝܐ، ܠܝܬ ܗܘܐ ܚܕ ܡܠܬ ܬܡܐ ܫܒܘܩ ܡܢ ܐܘܡܬܐ ܐܬܘܪܝܬܐ ܕܝܗܘܐ ܗܡܘܢܐ ܒܚܕ ܐܠܗܐ ܐܚܝܕ ܟܠ. ܗܘ ܣܒܒ ܡܫܝܚܐ ܢܝܢܘܝ̈ܐ ܐܫܘܪ̈ܝܐ ܥܒܝܕ ܠܗ ܛܘܦܣܐ ܩܐ ܕܐܢܝ ܚܒܪ̈ܒܫܝܐ، ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ. ܠܝܬܢ evidence ܩܕ ܐܒܗ̈ܬܢ ܫܘܪܐ ܠܗܘܢ ܫܡܐ ܕܗܘ ܐܠܗܐ ܣܓܕܝ ܗܘܘ ܐܠܗ، ܫܘܚܠܦ ܠܗܘܢ، ܫܘܪܐ ܠܗܘܢ ܒܣܓܕܐ ܠܝܗܘܐ، ܗܘ ܐܠܗܐ ܕܝܗܘܕܝܘܬܐ. ܕܐܗܐ ܫܡܐ ܕܝܗܘܐ ܐܬܐ ܠܗ ܡܢ ܚܕ ܡܢ ܡܚܒܪ̈ܢܐ ܕܐܒܪܗܡ، ܐܝܡܢ ܡܛܐ ܠܗ ܠܐܪܥܐ ܕܦܘܪܩܢܐ، ܓܘ ܐܪܥܐ ܕܝܣܪܝܠ، ܬܡܐ ܒܢܐ ܠܗ ܚܕ ܡܕܒܚܐ ܡܢ ܒܬܪ ܐܠܗܐ ܗܘܡܙܡ ܠܗ ܡܢܗ، ܒܢܐ ܠܗ ܚܕ ܡܕܒܚܐ، ܚܕ ܥܘܡܪܐ، ܚܕ ܡܕܒܚܐ ܒܢܐ ܠܗ ܩܐ ܐܠܗܐ، ܫܡܗ ܡܘܬܒ ܠܗ ܝܗܘܝ. ܐܒܪܗܡ ܝܗܘܐ ܐܬܘܪܝܐ، ܒܠܕ ܝܗܘܐ ܒܕܐܗܐ ܚܒܪܐ ܕܝܗܘܝ، ܕܡܥܢܝܘܗ ܝܠܗ ܐܒܕܝܢܝܐ، ܐܡܝܢܝܐ، everlasting, enduring. ܐܗܐ ܫܡܐ ܕܝܗܘܐ، ܝܗܘܝ، ܐܬܐ ܠܗ ܡܢ ܕܐܗܐ ܚܒܪܐ ܕܡܪܝ ܐܒܪܗܡ ܡܘܬܒ ܠܗ ܕܗܘ ܡܕܒܚܐ ܩܐ ܐܠܗܐ. ܝܗܘܕܝ̈ܐ ܐܗܐ ܫܡܐ ܝܗܘܝ ܫܩܠ ܠܗܘܢ ܐܝܟ ܐܠܗܐ ܕܝܗ. So ܐܝܡܢ ܝܘܢܢ ܢܒܝܐ ܐܬܐ ܠܗ ܬܡܐ ܡܘܟܪܙ ܠܗ، ܕܐܒܗ̈ܬܢ ܬܘܒ ܠܗܘܢ، ܠܐ ܫܘܪܐ ܠܗܘܢ ܗܡܘܢܐ ܒܘܬ ܚܕ ܐܠܗܐ ܫܡܗ ܝܠܗ ܝܗܘܝ. ܠܐ، ܐܢܝ ܚܕ ܡܢܕܝ ܥܝܕܝܐ ܩܐ ܕܝܗ. ܕܪܘ ܗܪ ܥܒܪܐ ܕܝܗ ܗܘܐ ܠܗܘܢ ܗܡܘܢܐ ܒܐܫܘܪ ܐܠܗܐ. They continued on ܐܝܟ ܐܢ ܗܝܟ ܡܢܕܝ ܠܐ ܝܠܗ ܒܪܝܐ. ܓܘ ܬܫܥܝܬܐ ܕܐܒܗ̈ܬܢ ܓܘ ܕܐܢܝ 900 ܫܢ̈ܐ، ܓܘ ܕܐܢܝ ܠܘܚ̈ܐ، ܐܨܠܢ ܗܝܟ ܚܒܪܐ، ܗܝܟ ܐܬܘܬܐ ܠܐ ܚܙܝܬ ܗܡܙܘܡܐ ܝܢܐ ܒܘܬ ܕܐܗܐ ܣܓܕܬܐ ܕܝܘܢܢ ܢܒܝܐ ܠܢܝܢܘܐ. ܒܘܬ ܟܠ ܡܢܕܝ ܩܘܡܝܬ̈ܐ ܕܝܢܐ ܩܘܡܐ. ܗܠܒܬ ܣܓܕܬܐ ܕܝܘܢܢ ܢܒܝܐ ܥܠ ܡܕܝܢܬܐ ܕܢܝܢܘܐ، ܐܢ ܗܡܢܚ ܕܐܗܐ ܫܢܬܐ 838 ܗܘܐ ܠܗ ܡܟܪܘܙܐ ܗܠ 810. ܓܘ ܕܐܢܝ ܫܢ̈ܐ ܐܢ ܚܙܝܬ ܠܗ chronology ܕܡܠܟܐ ܕܐܬܘܪ ܝܗܘܐ ܫܠܡܢܣܪ ܕܬܠܬܐ، ܫܡܫ ܐܕܕ ܚܡܫܐ، ܒܬܪ ܕܐܗܐ ܫܡܝܪܐ. ܓܘ ܕܐܢܝ 28 ܫܢ̈ܐ ܕܝܘܢܢ ܢܒܝܐ ܕܝܗܘܐ prophesied ܥܒܕܐ، ܢܒܘܝܐ، ܐܢܝ ܗܘܘ ܬܪܝ ܡܠܟ̈ܐ ܘܚܕ ܡܠܟܬܐ، ܐܢܝ ܒܘܫ ܓܢܒܪ̈ܐ ܚܟܘܡܐ ܓܘ ܢܝܢܘܐ. So، ܐܢ ܐܬܐ ܠܗ ܕܝܗ ܒܕܐܗܐ ܥܕܢܐ، ܐܢ ܐܬܐ ܠܗ ܚܕܟܡܐ ܒܘܫ ܓܠܕܐ، 50 ܫܢ̈ܐ، 70 ܫܢ̈ܐ ܡܢ ܩܕܡ ܗܕܐ، ܐܬܐ ܠܗ ܓܘ ܕܗܝ ܥܕܢܐ ܕܙܒܘܢܘܬܐ ܕܐܡܦܪܛܘܪܘܬܐ ܐܬܘܪܝܬܐ. ܟܠ ܐܢܝ ܡܥܗܕܢܐ ܙܒܢܐ ܝܡܪܝ. ܥܒܪܗ ܓܘ ܚܕ ܪܗܛܐ ܕܙܒܘܢܘܬܐ، ܣܒܒ ܗܝܡܢܘܬܐ ܫܘܚܠܦܐ ܠܗܘܢ، ܫܘܪܐ ܠܗ ܗܡܘܢܐ ܒܕܐܢܝ ܚܪܫܟܪ̈ܐ. ܬܡܐ ܒܥܕܢܐ ܚܟܘܡܐ ܐܫܘܪ ܐܕܕ ܬܪܝܢܐ ܘܢܝܪܪܝ ܚܡܝܫܝܐ. ܐܝܢܐ ܐܝܡܢ ܕܝܠܗ ܐܬܝܐ ܠܢܝܢܘܐ، ܐܒܗ̈ܬܢ ܐܗܐ ܩܘܡܬܐ ܚܕܟܡܐ ܡܥܓܒܢܬܐ ܠܐ ܝܠܗ ܦܝܫܬܐ ܡܘܕܥܬܐ ܓܘ ܣܦܪܝܘܬܐ ܕܝܗ. ܐܚܟܝ ܦܝܫܬܐ ܝܠܗ ܡܘܕܥܬܐ ܓܘ ܚܘܕܪܐ، ܟܬܒܐ ܩܕܝܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܪܝ ܐܦܪܝܡ ܪܒܐ، ܕܝܠܗ ܡܢ ܦܘܡܐ ܕܡܠܟܐ ܐܬܘܪܝܐ ܗܩܘܝܐ ܡܘܕܝ ܝܠܗ ܩܘܘܡܐ ܓܘ ܢܝܢܘܐ ܒܥܕܢܐ ܕܝܘܢܢ ܢܒܝܐ ܣܓܕܬܐ، ܘܡܘܕܝ ܝܠܗ ܡܣܠܘܝܐ ܠܝܗܘܕܝ̈ܐ ܘܡܘܕܝ ܝܢܐ ܡܣܠܘܝܐ ܠܝܘܢܢ ܢܒܝܐ. ܩܐ ܨܗܝܘܢ ܒܩܪܢܐ ܨܗܝܘܢ ܙܢܝܬܐ. ܩܪܝܡܘܢ ܠܗ ܓܘ ܚܘܕܪܐ، ܩܪܝܘܢ ܪܒܐ ܓܗ̈ܐ ܩܐ ܕܝܘܟܘܢ. ܚܙܝܡܘܢ ܐܒܗ̈ܬܢ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܪܝ ܐܦܪܝܡ ܪܒܐ، ܗܘ ܟܬܒܐ ܡܫܡܗܐ، ܟܢܪܐ ܕܪܘܚܐ، ܫܡܢ̈ܐ ܡܙܩܠܩܢ̈ܐ ܡܘܬܒܢܐ ܥܠܘܗ. ܝܗܘܐ ܚܕ ܐܢܫܐ ܡܪܐ ܕܝܘܠܦܢܐ، ܚܕ ܩܕܝܫܐ ܝܗܘܐ. ܗܘ ܓܘ ܚܘܕܪܐ ܡܕܟܘܪܐ ܝܠܗ ܒܕܐܗܐ ܣܓܕܬܐ ܕܝܘܢܢ ܢܒܝܐ. ܐܝܓܗ ܚܙܝܡܘܢ ܓܘ ܕܗܝ ܚܘܕܪܐ ܡܘܕܝ ܝܢܐ ܡܣܠܘܝܐ ܠܝܘܢܢ ܢܒܝܐ ܘܠܝܗܘܕܝ̈ܐ. ܒܐܡܪܐ ܐܬܘܪ ܚܕܟܡܐ ܓܢܒܪܬܐ، ܚܕ ܝܗܘܕܝܐ ܕܐܬܐ ܠܐܟܐ ܝܗܒܠ نصيحة ܩܐ ܕܝܢ. ܬܡܐ ܒܩܪܝܐ ܝܢܐ ܝܗܘܕ، ܨܗܝܘܢ ܙܢܝܬܐ ܒܩܪܝܐ ܝܢܐ. ܐܝܐ ܡܪܘ ܣܒܒ ܐܝܟ ܡܘܕܟܪܝ ܩܐ ܕܝܢ ܓܘ ܣܦܪܝܘܬܐ ܕܐܘܡܬܢ، ܗܡ ܡܢ ܐܬܝܬܐ ܕܝܘܢܢ ܢܒܝܐ، ܗܠ ܗܝ ܗܡܙܡܬܐ ܕܡܫܝܚܐ ܗܘܡܙܡܐ ܠܗ، ܗܝܟ ܡܢܕܝ ܠܐ ܚܙܝܬ ܓܘ ܣܦܪܝܘܬܐ ܕܐܘܡܬܢ ܒܣܓܕܬܐ ܕܝܘܢܢ ܢܒܝܐ. ܩܡܘܕܝ؟ ܣܒܒ ܐܬܝܬܐ ܕܝܘܢܢ ܢܒܝܐ ܬܡܐ ܝܗܘܐ ܚܕ ܡܢܕܝ ܥܝܕܝܐ. ܐܒܗ̈ܬܢ ܐܩܠܝܗܝ ܓܪܕܬܐ ܝܗܘܐ، ܦܠܝܛܐ ܡܢ ܕܗܝ ܗܝܡܢܘܬܐ ܫܪܝܪܬܐ، ܐܘܐ ܐܬܐ ܠܗ ܬܡܐ ܨܒܝܢܐ ܕܐܠܗܐ، ܩܡ ܡܪܥܫ ܠܗܘܢ، ܥܒܕ ܠܗܘܢ ܬܝܒܘܬܐ، ܡܢܕܪܫ ܕܥܪ ܠܗܘܢ ܠܕܗܝ ܗܝܡܢܘܬܐ ܩܕܡܝܬܐ ܘܐܬܐ ܠܗܘܢ ܓܘ ܕܗܝ ܗܝܡܢܘܬܐ ܗܠ ܥܕܢܐ ܕܡܫܝܚܐ. ܡܫܝܚܐ ܠܐ ܝܕܥ ܗܘܐ ܐܒܗ̈ܬܢ ܒܡܘܕܝ ܐܠܗܐ ܗܡܢܝ ܗܘܘ، ܐܝܡܢ ܗܘܡܙܡ ܠܗ ܗܡܙܡܬܗ. ܐܢ ܝܕܥ ܗܘܐ ܩܕ ܓܘ ܕܐܢܝ 900 ܫܢ̈ܐ ܐܒܗ̈ܬܢ ܐܫܘܪ̈ܝܐ ܫܘܚܠܦܐ ܠܗܘܢ ܗܝܡܢܘܬܐ، ܝܢ ܕܥܪ ܠܗܘܢ ܠܕܗܝ ܗܝܡܢܘܬܐ ܩܕܡܝܬܐ، ܗܝ ܗܝܡܢܘܬܐ ܚܡܬܐ. ܒܚܫܒܬ ܡܕܟܪ ܗܘܐ ܠܗܘܢ ܫܡܐ ܕܢܝܢܘܝ̈ܐ، ܕܗܘܐ ܠܗܘܢ ܛܘܦܣܐ ܩܐ ܡܠܬ̈ܐ ܐܚܪ̈ܢܐ. ܝܢ ܚܘ ܠܐ ܝܠܗ ܓܘ ܬܚܡܢܬܐ ܕܚܕܟܡܐ ܡܢܘܟܘܢ ܩܕ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܝܠܗ ܗܡܙܘܡܐ ܒܕܢܝܢܘܝ̈ܐ ܒܬ ܩܝܡܝ، ܝܗܘܐ ܗܝ ܢܝܢܘܝ̈ܐ ܕܗܝ ܥܕܢܐ، ܫܡܝܪܡ ܘܫܠܡܢܣܪ ܘܡܢܝ ܝܗܘܐ ܬܡܐ ܒܗܝ ܥܕܢܐ، ܐܢܝ ܐܚܟܝ ܒܬ ܩܝܡܝ ܒܝܘܡܐ ܕܕܝܘܢ ܘܒܬ ܕܝܢܝ ܠܗܘܢ ܐܢܝ. ܠܐ ܝܠܗ ܗܕܟܐ ܐܚܘܢ. ܡܫܝܚܐ ܡܘܦܠܚ ܠܗ ܚܕ generic name ܩܐ ܐܫܘܪ̈ܝܐ. ܘܫܡܐ ܐܝܬܝܬܘܢܝܐ، ܢܝܢܘܝ̈ܐ، Native Assyrians. ܣܒܒ ܡܪܢ ܝܫܘܥ ܡܫܝܚܐ ܪܒܐ ܨܦܝܝ ܝܠܗ ܐܠܗܐ ܫܪܝܪܐ. ܗܘ ܒܚܪܢܐ ܕܠܒܘ̈ܬܐ ܝܠܗ. ܗܘ ܝܕܥ ܗܘܐ ܠܗ ܬܫܥܝܬܐ ܙܘܕܐ ܡܢܝ ܘܡܢ ܟܠܘܟܘܢ. ܡܢ ܩܫܝܫܢ، ܡܢ ܦܛܪܝܪܟܢ، ܗܘ ܝܕܥ ܠܗ ܬܫܥܝܬܐ. ܐܢܐ ܠܐ ܡܚܫܒܢ ܡܕܟܪ ܗܘܐ ܠܗ ܫܡܐ ܕܢܝܢܘܝ̈ܐ، ܐܢ ܝܕܥ ܗܘܐ ܩܕ ܝܘܢܢ ܢܒܝܐ ܚܫ ܠܗ ܡܘܟܪܙ ܠܗ، ܐܒܗ̈ܬܢ ܬܘܒ ܠܗܘܢ، ܗܪ ܝܘܢܢ ܢܒܝܐ ܠܐ ܦܠܛܐ ܡܢ ܢܝܢܘܐ، ܐܒܗ̈ܬܢ ܕܥܪ ܠܗܘܢ ܠܕܗܝ ܚܢܦܘܬܐ ܕܝܗ ܩܕܡܝܬܐ. ܗܕܟܐ ܒܚܙܝܐ ܝܘܚ ܝܘܢܢ ܢܒܝܐ ܐܢ ܦܠܛ ܠܗ، ܩܐ ܟܐ ܐܡܪܐ ܡܘܢܝܚܐ ܝܠܗ ܬܡܐ ܛܘܪܢܐ ܬܡܐ، ܗܘ ܚܝܫܐ ܝܠܗ ܠܐܬܪܗ، ܒܬܪ ܕܕܥܪܐ ܫܩܝܠܐ ܠܝܡܗ ܘܕܥܪܐ ܠܡܢܕܪܫ ܬܡܐ ܡܘܢܝܚܐ ܝܠܗ ܓܘ ܢܝܢܘܐ. ܗܠܒܬ ܝܡܗ ܡܝܬܐ ܝܠܗ ܦܘܪܚܐ، ܗܕܟܐ ܗܩܬ ܝܠܗ ܩܝܠܐ ܓܘ ܬܫܥܝܬܐ. ܐܝܢܐ ܐܝܡܢ ܝܘܢܢ ܢܒܝܐ ܐܬܐ ܠܗ ܡܘܟܪܙ ܠܗ ܬܡܐ، ܐܒܗ̈ܬܢ ܠܐ ܕܥܪ ܠܗܘܢ ܠܕܗܝ ܗܡܙܡܢ ܩܕܡܝܬܐ، ܝܥܢܝ ܠܚܢܦܘܬܐ. ܠܐ، ܕܥܪ ܠܗܘܢ ܗܪ ܠܕܗܝ ܙܓܬܐ ܩܕܡܝܬܐ، ܕܝܗܘܐ ܐܩܠܐ ܓܠܬܐ ܦܠܝܛܬܐ ܗܘܐ، ܬܘܒ ܠܗܘܢ. ܕܗܝ ܠܐ ܫܘܚܠܦܐ ܠܗܘܢ ܗܝܡܢܘܬܐ. ܒܐܡܪܐ ܬܘܒ ܠܗܘܢ، ܬܘܒܬܐ ܝܠܗ ܚܕ ܐܢܫܐ ܓܠܛ ܕܥܪ ܠܕܗܝ ܗܝܡܢܘܬܗ ܩܕܡܝܬܐ، ܠܕܗܘ ܫܘܠܗ ܩܕܡܝܐ. ܘܗܕܟܐ ܐܬܐ ܠܗܘܢ ܓܘ ܬܫܥܝܬܐ ܐܢ 800 ܫܢ̈ܐ، ܗܪ ܗܡܘܢܐ ܒܐܫܘܪ ܐܠܗܐ، ܗܝܟܠܐ ܒܘܫ ܣܩܘܠܐ ܘܒܩܘܠܐ، ܨܠܘܬܐ ܕܐܫܘܪ ܒܢܝܦܠ ܘܐܫܘܪ ܢܨܪ ܦܠ ܘܣܪܓܘܢ ܬܪܝܢܐ ܘܬܓܠܬ ܦܝܠܣܪ ܬܠܝܬܝܐ ܘܫܠܡܢܣܪ ܚܡܝܫܝܐ ܘܐܫܘܪ ܚܕܘܢ ܘܐܣܪ ܚܕܘܢ ܘܣܢܚܝܪܘ ܘܐܫܘܪ ܒܢܝܦܠ ܘܐܫܘܪ ܝܘܒܠ ܬܪܝܢܐ. ܟܠ ܐܢܝ ܡܠܟ̈ܐ ܓܢܒܪ̈ܐ ܕܐܬܘܪ ܐܬܝܐ ܝܢܐ ܡܢ ܕܗܝ ܥܕܢܐ ܝܘܢܢ ܢܒܝܐ ܗܠ ܢܦܠܗ. ܓܘ ܟܠ ܕܐܢܝ ܡܠܟ̈ܐ ܣܦܪ ܚܝܘܬܐ ܩܪܝܡܘܢ ܠܗ، ܒܣܓܕܐ ܝܢܐ ܠܐܫܘܪ ܐܠܗܐ. ܨܠܘܬܐ ܗܪ ܕܡܝܢܐ ܝܢܐ ܠܨܠܘܬܐ ܕܝܢ ܗܕܝܐ ܨܠܚ ܠܗܘܢ. ܠܐ ܫܘܚܠܦ ܠܗ ܗܝܡܢܘܬܐ. ܡܫܝܚܐ ܠܐ ܝܕܥ ܗܘܐ ܠܗ ܡܣܠܐ. ܚܕ ܡܢܕܝ ܟܝܢܝܐ ܝܗܘܐ. ܣܒܒ ܐܝ ܥܕܢܐ ܕܡܫܝܚܐ ܐܚܟܝ ܐܬܘܪ̈ܝܐ ܐܝܬ ܗܘܐ ܬܡܐ ܓܘ ܕܐܢܝ ܦܢܝ̈ܬܐ ܕܝܗܘܐ ܗܡܘܢܐ ܒܚܕ ܐܠܗܐ ܐܚܝܕ ܟܠ. ܗܘ ܐܠܗܐ ܫܪܝܪܐ. ܩܡܘ ܠܐ ܐܡܝܪܗ ܪܗܘܡܝܐ؟ ܪܗܘܡܝܐ ܬܡܐ، government ܕܝܗ ܬܡܐ ܝܗܘܐ. ܬܡܐ ܪܗܘܡܝܐ ܒܬ ܩܝܡܝ ܡܚܙܝ ܒܝܗܒܝ ܠܘܟܘܢ درس. ܬܡܐ ܝܘܢܝܐ ܕܝܗܘܐ، ܐܝܟ ܕܐܡܪܝ civilization ܕܘܢܝܐ ܐܢܝ ܒܪܝܗ. ܝܘܢܝܐ ܒܬ ܩܝܡܝ ܥܡܘܟܘܢ. ܝܥܢܝ ܬܡܐ ܦܪ̈ܣܝܐ ܣܓܕܢ̈ܐ ܢܘܪܐ ܒܬ ܩܝܡܝ، ܝܥܢܝ ܥܪ̈ܒܝܐ، ܡܘܕܝ ܡܠܬ ܐܚܪܢܐ ܐܝܬ ܗܘܐ ܬܡܐ؟ ܐܝܢܐ ܠܐ، ܐܡܝܪܗ ܢܝܢܘܝ̈ܐ ܒܬ ܩܝܡܝ. ܣܒܒ ܡܪܢ ܝܫܘܥ ܡܫܝܚܐ ܪܒܐ ܒܠܕ ܝܗܘܐ ܒܗܝܡܢܘܬܐ ܕܐܒܗ̈ܬܢ ܒܡܬܚܐ ܕܐܢܝ 1000 ܫܢ̈ܐ ܡܢ ܩܕܡ ܐܬܝܬܗ. ܐܝܬܠܢ ܩܪܝܬܐ ܕܚܕ ܡܠܠܐ. ܦܩܕܘܢ. ܫܠܡܐ ܥܠܘܟܘܢ. ܒܫܝܢܐ. ܕܟܬܘܪ، ܫܠܡܐ ܥܠܘܟܘܢ. ܦܩܕ، ܒܫܝܢܐ. ܐܢܐ ܠܝܠܐ ܫܒܣ. ܐܢܐ ܠܝܠܐ ܫܒܣ، ܗܘ ܝܘܡܐ ܕܐܢܬ ܡܘܕܟܪܐ ܩܐ ܕܝܝ ܩܕ ܐܒܗ̈ܬܢ ܗܡܢܝ ܗܘܘ ܒܬܡܘܙ ܘܥܫܬܪ، ܐܢܝ ܟܠ ܡܢܕܝ ܐܢܐ ܚܠܛܐ ܝܢܐ. ܐܒܗ̈ܬܢ ܠܐ ܝܢܐ ܗܘܡܢܐ ܒܐܠܗܐ ܬܡܘܙ ܘܥܫܬܪ ܘܐܢܝ ܫܡܢ̈ܐ ܐܚܪ̈ܢܐ. ܦܩܕ. ܕܟܬܘܪ، ܗܡܙܡܢ؟ ܦܩܕ، ܗܡܙܡ، ܗܡܙܡ، ܦܩܕ. ܕܟܬܘܪ، ܪܒܐ ܪܒܐ ܫܦܝܪ ܡܕܢܝܬܐ ܬܢܝܬܘܢ. ܚܝܬ، ܕܡܙܬ. ܐܢܐ ܟܠ ܒܕܟ ܕܟܬܘܪ ܢܬܐ. ܐܝܬ ܐܫܘܪ ܝܗܘܐ ܢܝܢܘܐ ܡܫܘܬܐܣܐ ܠܗ. ܐܗܐ ܕܐܡܪܐ ܬܒܠܝ ܒܫܘܦܐ ܕܡܪܕܘܟ، ܐܗܐ ܠܐ ܡܒܕܐ، ܐܗܐ جملة، ܐܗܐ ܡܡܪܐ ܠܐ ܦܪܡܘܝܐ، ܡܘܬܪ ܬܒܠܝ. Okay، ܠܡܬܘ ܬܠܝܦܘܢ ܐܢܐ ܒܓܘܒܢܟ. ܐܫܘܪ ܗܪ ܡܪܕܘܟ ܒܓܢܗ ܝܠܗ. ܐܚܟܝ ܓܘ ܒܒܠ ܡܪܕܘܟ، ܡܘܬܒ ܠܗ ܫܡܐ ܕܐܫܘܪ، ܡܘܦܠܚ ܡܪܕܘܟ، ܣܒܒ ܡܪܕܘܟ ܝܗܘܐ ܩܢܘܡܐ ܬܪܝܢܐ ܕܐܫܘܪ ܐܠܗܐ. ܐܝܟ ܬܫܥܝܬܐ ܡܚܙܘܝܐ ܝܠܗ ܗܘ ܒܗܪܐ ܕܐܫܘܪ. ܠܝܬܢ ܦܘܪܫܘܢܝܐ ܒܝܠ ܐܫܘܪ ܝܢ ܡܪܕܘܟ. ܗܪ ܐܝܟ ܕܓܘ ܡܠܬܐ ܦܪܝܫܐ ܐܝܡܢ ܕܫܡܢ̈ܐ ܦܪܝܫܐ ܩܐ ܐܠܗܐ، ܗܪ ܗܕܟ ܗܘܐ ܠܗ ܓܘ ܐܘܡܬܢ ܐܬܘܪܝܬܐ. ܐܢܐ ܐܠܗܐ ܐܕܕ ܘܒܝܠ ܘܥܫܬܪ، ܐܢܐ ܝܗܘܐ ܐܠܗ̈ܐ ܡܢ ܩܕܡ ܐܫܘܪ ܫܩܠ ܗܘܐ ܠܗ ܡܫܬܐܠܢܘܬܐ ܕܐܠܗܘܬܐ. ܓܘ ܐܢܘܡܐ ܐܠܫ ܗܩ ܕܒܪܝܬܐ ܦܝܫܬܐ ܟܬܝܒܬܐ ܒܐܒܗ̈ܬܢ، ܩܕ ܒܫܪܝܬܐ، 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 ܠܐ ܡܕܥ ܟܡܐ ܡܠܝܘܢ ܒܐܠܦ̈ܐ ܫܢ̈ܐ ܡܢ ܩܕܡ ܗܕܝܐ ܗܘܝܬܐ ܝܠܗ. ܩܕ ܗܘܐ ܚܕ council ܕܐܠܗ̈ܐ. ܚܕ ܡܘܬܒܐ ܕܐܠܗ̈ܐ. ܐܢܐ ܘܫܡܢ̈ܐ ܐܚܪ̈ܢܐ ܡܨܝ ܐܡܪܢ ܠܘܟܘܢ. ܘܝܠܗ ܚܕ ܦܘܠܓܐ ܓܘܗ. ܝܥܢܝ ܚܕ ܢܪܕܘܬܐ. ܐܢܐ ܒܢܘܢ̈ܐ ܩܡ ܠܗܘܢ ܕܪܩܘܒܠ ܕܝܗ. ܣܒܒ ܠܗܘܢ ܒܘܨܐ ܕܪܩܘܒܠ ܕܝܗ. Finally ܐܢܐ ܐܠܗ̈ܐ، ܐܡܪܚ ܐܠܗ̈ܐ ܥܬܝܩ̈ܐ، ܐܠܗ̈ܐ ܥܬܝܩ̈ܐ، ܦܪܝܫ ܠܗܘܢ ܐܫܘܪ ܐܠܗܐ ܩܕ ܬܠܡ ܗܘܐ ܠܗܘܢ ܐܢܝ ܕܝܗܘܘ ܩܝܡܐ ܕܪܩܘܒܠܗ. So ܐܢܐ ܐܠܗ̈ܐ ܐܚܪ̈ܢܐ ܫܡܢ̈ܐ ܦܪ̈ܝܫܐ ܕܝܗܘܘ ܝܬܝܒܐ ܥܠܝܗܝ ܟܠܗ، ܐܢܝ ܕܝܠܝܬ̈ܐ ܕܝܗ، ܐܢܝ ܚܝܠܐ ܕܝܗ، ܬܘܣܠܡܐ ܠܗܘܢ ܩܐ ܐܫܘܪ ܐܠܗܐ. ܘܝܠܗ 10 within one. ܝܥܢܝ ܐܫܘܪ ܐܠܗܐ ܫܩܠ ܠܗ ܥܠ ܓܢܗ ܚܝܠܘ̈ܬܐ ܕܟܠܗ، ܕܥܫܬܪ، ܘܚܝܠܐ ܕܚܘܒܐ ܕܐܝܬ ܗܘܐ ܓܘ ܥܫܬܪ، ܐܕܕ ܝܗܘܐ ܚܝܠܐ ܕܛܘܦܢܐ، ܟܠ ܐܢܐ ܐܠܗ̈ܐ ܐܚܪ̈ܢܐ، ܐܢܝ ܕܝܠܝܬ̈ܐ ܚܝܠܐ ܕܝܗ ܬܘܣܠܡܐ ܠܗܘܢ ܩܐ ܐܫܘܪ. ܓܘ ܐܢܐ ܡܠܫ، ܗܩܬ ܒܪܝܬܐ، ܗܩܘܝܐ ܝܢܐ ܕܐܟܝ ܐܢܐ ܐܠܗ̈ܐ، ܐܢܐ ܕܝܠܝܬ̈ܐ ܚܝܠܐ ܬܣܠܘܡܐ ܝܢܐ ܩܐ ܐܫܘܪ ܐܠܗܐ، ܘܡܘܕܝ ܝܢܐ ܒܚܩܪܐ ܒܐܫܘܪ ܐܠܗܐ. ܘdescribe ܥܒܕܘ ܝܢܐ ܐܫܘܪ ܐܠܗܐ. ܡܕܟܘܪܐ ܒܕܪܘܫܢܗ ܟܡܐ ܓܘܪܐ ܝܢܐ، ܩܘܡܬܗ ܪܡܬܐ، ܝܥܢܝ ܝܗܘܐ ܚܕ ܦܪܨܘܦܐ ܐܫܘܪ ܐܠܗܐ. ܐܢ ܗܡܢܝܬܘܢ ܠܗܩܬ ܕܒܪܝܬܐ ܕܐܢܘܡܐ ܠܝܫ ܕܐܬܘܪ̈ܝܐ ܕܝܢܐ ܟܬܝܒܐ، ܒܐܠܦ̈ܐ ܕܐܠܦ̈ܐ ܫܢ̈ܐ ܡܢ ܩܕܡ ܗܕܝܐ، ܡܢ ܩܕܡ ܡܘܫܐ ܢܒܝܐ ܟܬܒܐ ܠܗ ܗܩܬ ܒܪܝܬܐ، ܐܢܝ ܗܩܘܝܐ ܝܢܐ ܗܩܬ ܒܪܝܬܐ ܗܐ ܡܢ ܫܪܝܬܐ. ܐܢܝ ܟܠ ܐܢܐ ܡܣܠܐ ܡܩܪܘܡܐ ܝܢܐ ܩܐ ܕܝܢ. ܝܥܢܝ ܩܐ ܕܐܢܝ ܕܩܪܝ ܠܗ ܐܢܘܡܐ ܠܝܫ. ܘܡܥܢܝܐ ܝܠܗ when in the highest، ܐܢܘܡܐ ܠܝܫ. ܐܝܡܢ ܕܝܘܬ ܓܘ ܫܡܝܐ. ܕܐܡܪܐ ܝܢܐ ܕܐܟܝ ܐܢܐ ܐܠܗ̈ܐ ܥܬܝܩ̈ܐ ܬܘܣܠܡܐ ܠܗܘܢ ܚܝܠܐ ܩܐ ܐܠܗܐ ܐܫܘܪ. ܒܬܪ ܬܘܣܠܡܐ ܠܗܘܢ ܐܢܐ ܚܝܠܐ ܩܐ ܐܠܗܐ ܐܫܘܪ، ܐܫܘܪ ܒܪܝܐ ܠܗ ܐܢܐ galaxy ܕܐܡܪܐ ܒܪܝ ܠܗ ܐܪܥܐ ܘܫܡܝܐ ܘܒܪܢܫܐ ܘܟܠ ܗܩܬ ܬܢܐ ܝܠܗ. ܐܗܐ ܫܡܐ ܕܡܪܕܘܟ ܗܡ ܡܘܕܟܪܝ ܓܘ ܒܒܠ، ܒܘܫ ܙܘܕܐ ܡܦܠܚܐ ܫܡܐ ܕܡܪܕܘܟ. ܐܝܢܐ ܠܐ ܝܗܘܐ ܕܐܗܐ ܬܦܩܬ ܩܐ ܐܫܘܪ̈ܝܐ. ܐܢܐ ܡܠܟ̈ܐ ܕܐܬܘܪ̈ܝܐ ܕܝܗܘܘ ܓܘ ܢܝܢܘܐ، ܚܙܝ ܕܝܨܠܝ ܗܘܘ ܡܢ ܥܕܢܐ ܠܥܕܢܐ ܓܘ ܗܝܟܠܐ ܕܐܝܣܓܠܐ ܓܘ ܒܒܠ، ܬܡܐ ܣܓܕܝ ܗܘܘ ܠܡܪܕܘܟ، ܬܡܐ ܗܩܬ ܕܣܪܓܘܢ ܬܪܝ ܐܢܐ ܐܡܪܐ ܝܠܗ ܩܕ ܚܕ ܝܘܡܐ ܥܕܢܐ ܕܐܢܐ ܪܫ ܢܝܣܢ celebration ܬܟܝܬܘ، ܡܠܟܐ ܣܪܓܘܢ ܬܪܝ ܐܢܐ ܨܠܝܐ ܝܠܗ ܬܡܐ ܓܘ ܒܒܠ، ܐܡܪܐ ܥܒܪܗ ܓܘ ܗܝܟܠܐ ܕܡܪܕܘܟ، ܒܪܟ ܠܗ، ܨܘܠܐ ܠܗ ܨܠܘܬܐ ܩܐ ܐܫܘܪ ܐܠܗܐ ܘܩܐ ܡܪܕܘܟ. ܗܪ ܗܘ ܐܠܗܐ ܝܠܗ. ܠܝܬܢ ܬܦܩܬ. ܟܠ ܕܐܟܝ ܕܗܘܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܕܫܘܪܟ ܠܘܟܘܢ ܥܡܢ. ܐܢܐ ܪܒܐ ܪܒܐ ܒܚܕܝܐ ܝܘܢ ܩܕ ܐܝܟ ܡܘܕܟܪܝ 98% ܕܩܪܝܢܐ، ܡܢܝܢܐ ܪܒܐ ܝܗܘܐ. ܐܗܐ ܡܣܠܐ ܕܐܢܐ ܩܐܠܝ ܩܐ ܕܝܘܟܘܢ ܒܝܕܥܝܐ ܝܘܢ. ܩܕ ܐܗܐ ܝܠܗ ܫܪܝܪܘܬܐ، ܩܕ ܡܪܢ ܝܫܘܥ ܡܫܝܚܐ، ܐܠܗܢ، ܐܝܡܢ ܡܘܕܟܪ ܫܡܐ ܕܢܝܢܘܝ̈ܐ، ܗܘ ܪܒܐ ܨܦܝܝ ܒܠܕ ܝܗܘܐ ܒܬܫܥܝܬܐ ܕܢܝܢܘܝ̈ܐ. ܩܕ ܐܢ ܢܝܢܘܝ̈ܐ ܥܕܢܐ ܕܝܘܢܢ ܢܒܝܐ ܬܘܒܐ ܝܗܘܘ، ܒܬܪ ܝܘܢܢ ܢܒܝܐ ܦܠܝܛܐ ܝܠܗ ܡܢ ܬܡܐ، ܓܘ ܚܕܟܡܐ ܣܥܬ̈ܐ، ܚܕܟܡܐ ܝܪ̈ܚܐ، ܡܢܕܪܫ ܕܝܪܐ ܝܢܐ ܠܕܗܝ ܚܢܦܘܬܐ ܕܗܘܐ ܠܗܘܢ، ܐܢܐ ܒܚܫܒܐ ܡܪܢ ܝܫܘܥ ܡܫܝܚܐ ܡܕܟܪ ܗܘܐ ܠܗ ܫܡܗ. ܐܝܢܐ ܡܪܢ ܝܫܘܥ ܡܫܝܚܐ ܪܒܐ ܨܦܝܝ ܒܝܕܥܝܐ ܝܗܘܐ ܗܝܡܢܘܬܐ ܕܐܒܗ̈ܬܐ ܒܡܢܝ ܗܘܐ ܒܗܝ ܥܕܢܐ. ܗܕܝܐ ܒܩܪܢܘܟܘܢ ܡܢ ܫܡܢ̈ܐ ܕܚܕܟܡܐ ܡܠܟ̈ܐ ܕܝܢܐ ܐܬܝܐ ܓܘ ܡܬܚܐ ܕܐܢܝ 900 ܫܢ̈ܐ، ܚܙܝ ܡܘܕܝ ܝܢܐ ܒܐܡܪܐ ܒܘܬ ܗܝܡܢܘܬܐ ܕܝܗܝ. ܐܝܬܠܢ ܩܪܝܬܐ، ܐܝܐ ܩܪܝܬܐ ܐܚܪܬܐ ܒܬ ܗܘܝܐ ܥܒܘܕܐ ܣܒܒ ܠܝܬܠܢ ܥܕܢܐ ܡܠܝܢܬܐ. ܒܚܕܘܢ ܩܪܝܬܐ ܚܙܕܬܘܪ. ܐܣܝ ܣܪܓܘܢ، ܟܝܦ ܨܦܝܝ ܝܠܗ. ܦܩܕ ܕܟܬܘܪ. ܠܐ ܫܪܫܬ. ܐܢܐ ܒܩܪܬܝ ܐܗܐ ܝܠܗ impression ܝܠܗ ܩܕ ܡܢ ܕܐܗܐ ܗܡܙܡܬܐ ܩܕ ܡܫܝܚܐ ܒܚܕ ܐܘܪܚܐ positive ܓܫܘܩܐ ܗܘܐ ܠܢܝܢܘܝ̈ܐ. ܒܩܪܬܐ ܐܝܬܠܢ ܚܕ ܡܢܕܝ solid ܓܘ ܟܬܝܒܬܐ ܩܕ ܡܫܝܚܐ ܒܐܘܪܚܐ positive ܓܫܘܩܐ ܗܘܐ ܠܢܝܢܘܝ̈ܐ؟ ܝܥܢܝ positive ܓܫܘܩܐ ܠܢܝܢܘܝ̈ܐ، ܠܐ ܒܓܢܗ ܐܡܝܪܐ ܝܠܗ. ܢܝܢܘܝ̈ܐ ܠܐ، ܡܥܢܝܐ impression ܝܠܗ ܗܘ ܒܐܘܪܚܐ positive ܓܫܘܩܐ ܗܘܐ. ܐܝܢܐ ܐܝܡܢ ܐܡܪܐ ܢܝܢܘܝ̈ܐ ܒܬ ܬܠܡܝ ܠܘܟܘܢ، ܡܥܢܝܐ ܠܐ ܝܠܗ، ܝܠܗ ܠܝܬܢ ܚܕ solid evidence ܩܕ ܗܘ ܡܩܘܒܠ ܩܐ ܢܝܢܘܝ̈ܐ. ܠܐ، there is a positive attitude ܠܐܟܐ ܡܢ ܣܒܒ ܐܝܡܢ ܐܢܐ ܣܦܪ̈ܐ ܘܦܪ̈ܝܫܐ ܒܩܘܪܐ ܗܘܘ ܡܢ ܡܪܢ ܝܫܘܥ ܡܫܝܚܐ ܕܝܗܒܠ ܠܗܘܢ ܢܝܫܢܩܐ ܕܗܘ ܝܠܗ ܒܪܘܢܐ ܕܐܠܗܐ، ܝܢ ܗܘ ܗܠܒܬ، ܐܢܐ ܣܦܪ̈ܐ ܠܝܬ ܗܘܐ ܠܗܘܢ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. ܒܥܐ ܠܗ ܡܕܥ ܩܐ ܕܝܗܝ ܩܕ ܐܝܬ ܗܘܐ ܚܕ جماعة ܢܝܢܘܝ̈ܐ ܐܢܝ ܗܘܡܢ ܠܗܘܢ ܒܕܐܗܐ ܐܠܗܐ ܕܝܕ ܐܢܐ ܡܟܪܘܙܐ ܒܬ ܒܒܒܝ، ܗܘܡܢ ܠܗܘܢ ܒܚܕ ܟܪܘܙܘܬܐ ܕܚܕ ܝܘܢܢ ܢܒܝܐ، ܢܒܝܐ ܕܐܠܗܐ. ܐܝܢܐ ܗܕܝܐ ܒܪܘܢܐ ܕܐܠܗܐ ܠܐܟܐ ܝܠܗ، ܐܚܢܘܟܘܢ ܠܐ ܝܬܘܢ ܗܡܘܢܐ ܒܝܝ، ܟܕ ܝܢ ܒܟܪܘܙܘܬܐ ܕܚܕ ܢܒܝܐ ܕܐܠܗܐ ܢܝܢܘܝ̈ܐ ܗܘܡܢ ܠܗܘܢ، ܐܝܢܐ ܒܪܘܢܐ ܕܐܠܗܐ ܕܘܠܗ ܡܢܘܟܘܢ ܠܐܟܐ، ܐܚܢܘܟܘܢ ܠܐ ܝܬܘܢ ܗܡܘܢܐ ܒܝܝ. Okay، ܐܢܬ ܒܣܝܡܐ. Okay. ܐܝ ܫܪܛܐ. ܚܕ information ܐܝܬ ܠܝ، ܠܐ ܝܬܘܢ ܗܘܡܙܡܐ ܝܥܢܝ ܬܪܝܫܒܐ ܒܙܘ. Your news is very important. ܡܘܕܝ ܝܗܘܐ؟ ܩܕ research ܥܒܝܕܐ ܝܢܐ ܩܕ 20% ܕܐܘܪܙܐ ܕEurope ܣܢܣܠܐ ܝܢܐ ܡܢ ܐܘܪܙܐ ܕMiddle East. ܗܡܙܡ ܠܟ about the next program, doctor. Yeah, ܐܝ ܚܕ Swedish study was very important. ܒܕܒܩܐ ܝܠܗ ܡܢ ܕܗܝ ܬܚܡܢܝܬܐ ܩܕ ܓܪܡܢܝ̈ܐ ܐܬܝܐ ܝܢܐ ܡܢ ܐܬܘܪ̈ܝܐ. ܐܗܐ. Okay. ܒܫܝܢܐ. Okay، ܒܫܝܢܐ، ܒܫܝܢܐ. Bye bye. ܐܗܐ ܒܘܩܪܐ ܕدكتور Davidson ܪܒܐ ܐܢܢܩܝܐ ܝܗܘܐ. ܝܥܢܝ ܩܡܘ ܡܪܢ، ܢܝܢܘܝ̈ܐ ܥܒܝܕܐ ܝܠܗ ܛܘܦܣܐ ܩܐ ܕܐܢܝ ܝܗܘܕܝ̈ܐ، ܝܥܢܝ ܣܦܪ̈ܐ ܘܦܪ̈ܝܫܐ، ܝܥܢܝ ܕܪܩܘܒܠܝ̈ܐ ܕܝܗ. ܣܒܒ ܒܚܙܝܐ ܝܗܘܐ ܟܠ ܡܢܕܝ ܕܝܗܘܐ ܡܟܪܘܙܐ، ܒܣܘܡܐ ܝܗܘܐ ܡܪ̈ܥܢܐ ܣܡܝ̈ܐ، ܒܣܘܡܐ ܝܗܘܐ ܟܪ̈ܐ، ܢܬܝܬܝܗܝ ܦܬܚܐ ܝܗܘܐ، ܫܝܕܐ ܦܠܘܛܐ ܝܗܘܐ. ܐܢܝ ܣܦܪ̈ܐ ܘܦܪ̈ܝܫܐ ܗܪ ܢܦܝܠܐ ܒܬܪ ܡܚܙܐ ܢܝܫܢܩܐ ܢܝܫܢܩܐ. ܐܡܝܪܗ ܩܐ ܕܝܗ ܝܠܐ، ܐܢܝ ܢܝܫܢܩ̈ܐ ܠܐ ܝܢܐ ܒܣܡܐ ܠܢ ܩܐ ܕܝܘܟܘܢ، ܐܢܐ ܝܘܢ ܒܪܘܢܐ ܕܐܠܗܐ. So ܢܝܢܘܝ̈ܐ ܥܒܝܕܐ ܝܠܗ ܛܘܦܣܐ ܩܐ ܕܝܗ. ܐܡܝܪܗ ܐܚܢܘܟܘܢ ܠܐ ܝܬܘܢ ܗܡܘܢܐ ܒܒܪܘܢܐ ܕܐܠܗܐ ܕܝܠܗ ܠܐܟܐ ܐܬܝܐ ܦܪܠܘܩܘܢ ܗܡܙܘܡܐ ܡܢܘܟܘܢ. ܐܡܝܪܗ ܥܦܝܐ ܢܝܢܘܝ̈ܐ ܒܚܕ ܢܒܝܘܬܐ، ܒܚܕ ܟܪܘܙܘܬܐ ܕܚܕ ܢܒܝܐ ܕܐܠܗܐ، ܝܘܢܢ ܢܒܝܐ، ܐܢܝ ܗܘܡܢ ܠܗܘܢ ܒܕܐܗܐ ܐܠܗܐ ܕܝܢ ܐܢܐ ܒܒܝ، ܗܘܡܢ ܠܗܘܢ ܒܒܒܝ. ܘܐܚܢܘܟܘܢ ܒܪܘܢܐ ܕܐܠܗܐ ܦܝܫܐ ܝܠܗ ܫܘܕܪܐ ܒܒܒܝ، ܒܪܘܢܐ ܕܐܠܗܐ ܕܘܠܗ ܓܘܘܟܘܢ ܠܐ ܝܬܘܢ ܗܡܘܢܐ ܒܝܝ؟ ܐܡܝܪܗ ܥܦܝܐ ܩܐ ܢܝܢܘܝ̈ܐ. So ܢܝܢܘܝ̈ܐ ܥܒܝܕܐ ܝܠܗ ܛܘܦܣܐ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ. So ܐܝ ܗܘܐ ܚܕ positive answer ܩܐ ܕܝܢ ܐܚܢܢ ܐܫܘܪ̈ܝܐ. ܐܚܟܝ ܒܘܩܪܐ ܝܗܘܐ، ܐܢ ܡܪܢ ܝܫܘܥ ܡܫܝܚܐ ܝܕܥ ܗܘܐ ܓܘ ܡܬܚܐ ܕܐܢܝ 900 ܫܢ̈ܐ، ܐܒܗ̈ܬܢ ܗܡܘܢܐ ܒܐܫܘܪ ܐܠܗܐ، ܘܐܫܘܪ ܐܠܗܐ ܝܗܘܐ ܚܕ ܐܠܗܐ ܕܚܢܦܐ. ܕܐܟܝ ܡܕܟܪ ܗܘܐ ܠܗ ܫܡܗ؟ ܕܐܟܝ ܕܥܒܕ ܗܘܐ ܠܗ ܛܘܦܣܐ؟ ܝܥܢܝ common sense. ܘܦܠܛܐ ܡܘ ܝܠܗ؟ ܐܫܘܪ̈ܝܐ ܝܗܘܘ ܐܢܝ ܩܕܡܝ̈ܐ ܗܘܡܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ. ܐܦ ܓܪܘ ܟܡܐ ܘܐܢܝ ܡܫܬܐܠܢ̈ܐ ܐܝܬ ܗܘܐ ܠܗܘܢ ܬܡܐ ܒܗܝ ܥܕܢܐ. ܘܐܗܐ ܡܫܝܚܝܘܬܐ ܡܢܓܣܬܢ ܠܒܝܚ ܠܗ ܩܕܡܝܬܐ، ܠܐ ܓܘ ܝܗܘܕܝ̈ܐ، ܓܘ ܐܫܘܪ̈ܝܐ ܠܒܝܚ ܠܗ. ܝܗܘܐ ܬܡܐ ܓܘ ܐܘܪܗܝ ܘܣܘܪܝܐ ܘܒܐܬܪܐ ܕܒܝܬ ܢܗܪܝܢ، ܓܘ ܕܪܐ ܩܕܡܝܐ. ܩܡܘ ܠܒܝܚ ܠܗ ܓܘ ܐܬܘܪ̈ܝܐ؟ ܣܒܒ ܗܝ ܡܫܚܕܬܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܗܡܙܘܡܐ ܒܚܕ ܐܠܗܐ ܐܝܟ ܟܠ، universal God، ܐܒܗ̈ܬܢ ܒܕܗܝ concept ܒܐܠܦ̈ܐ ܫܢ̈ܐ ܗܘܡܢ ܠܗܘܢ. ܒܗܦܟܐ ܕܝܗܘܕܝ̈ܐ، ܪ̈ܘܡܢܝܐ، ܓܪ̈ܝܟܝܐ، ܦܪ̈ܣܝܐ، ܥܪ̈ܒܝܐ، ܟܠ ܡܠܬ ܬܡܐ ܒܗܦܟܐ ܕܐܢܝ. ܐܢܝ ܗܡܢܝ ܗܘܘ ܒܚܕܟܡܐ ܐܠܗ̈ܐ ܦܪ̈ܝܫܐ، ܩܝܡܝܬ̈ܐ ܘܓܡܫܝܬ̈ܐ ܘܢܘܪܐ. ܐܚܟܝ ܐܒܗ̈ܬܢ ܐܬܘܪ̈ܝܐ ܒܗܝ ܥܕܢܐ ܕܡܫܝܚܐ ܝܗܘܐ ܗܝ ܡܠܬ ܓܘ ܐܝܬܘܬܐ ܕܝܠܗ ܐܡܝܢܐܝܬ ܗܘܡܢܬܐ ܒܚܕ ܐܠܗܐ ܐܝܟ ܟܠ. ܗܡ ܥܕܢܐ ܕܐܫܘܪ. ܐܠܐ ܨܠܐ ܨܘܬܐ ܒܢܝ̈ ܐܘܡܬܢ ܐܬܘܪܝܐ. ܐܠܐ ܨܠܐ ܨܘܬܐ ܬܫܥܝܬܐ ܕܐܒܗ̈ܬܢ. ܐܒܗ̈ܬܢ ܗܘܡܢ ܠܗܘܢ ܒܡܪܢ ܝܫܘܥ ܡܫܝܚܐ ܣܒܒ ܒܕܐܗܐ concept، ܒܕܐܗܐ ܡܫܚܕܬܐ ܕܝܗ، ܒܠܕ ܝܗܘܐ ܒܝܗ. ܕܬܪܝ، ܗܘ ܗܡܙܘܡܐ ܒܠܫܢܐ ܕܝܗ. ܒܘܫ ܦܘܪܡܝ ܠܗ. ܐܢܐ parables ܕܝܗ ܕܝܗܘܐ ܗܡܙܘܡܐ، ܐܢܐ ܡܐܡܪ̈ܐ ܕܚܟܡܬܐ، ܐܒܗ̈ܬܢ ܒܘܫ ܦܘܪܡܝ ܠܗ. ܩܢܬܐ ܕܡܣܠܐ ܒܘܫ ܦܘܪܡܝ ܠܗ ܡܢ ܚܕ ܝܘܢܝܐ، ܡܢ ܚܕ ܪܘܡܢܝܐ، ܡܢ ܚܕ ܡܠܬ ܐܚܪܢܐ ܕܝܗܘܐ ܬܡܐ ܒܗܝ ܥܕܢܐ. ܠܐ ܝܗܘܐ ܗܡܙܡܢ̈ܐ ܡܠܠܐ ܒܕܐܗܐ ܠܫܢܐ ܕܝܩܪܝ ܠܗ ܢܘܟܪܝܐ ܐܪܡܝܐ، ܝܠܗ ܠܫܢܐ ܐܫܘܪܝܐ. ܚܙܝܡܘܢ ܡܢ ܒܬܪ ܝܘܢܢ ܢܒܝܐ ܐܬܐ ܠܗ ܠܢܝܢܘܐ، ܐܠܗܐ ܐܝܡܢ ܕܝܠܗ ܫܕܘܪܐ ܐܢܐ ܡܠܟ̈ܐ ܕܐܬܘܪ̈ܝܐ ܩܐ ܛܠܡܬܐ ܕܝܗܘܕܝ̈ܐ، ܥܕܢܐ ܕܝܗܘܐ ܥܕܢܐ ܕܬܓܠܬ ܦܝܠܣܪ ܘܫܠܡܢܣܪ. ܝܗܘܐ ܟܡܐ ܫܢ̈ܐ ܡܢ ܒܬܪ ܝܘܢܢ ܢܒܝܐ؟ ܝܗܘܐ ܩܘܪܒܐ ܠ100، 150، 200 ܫܢ̈ܐ ܡܢ ܒܬܪ ܝܘܢܢ ܢܒܝܐ. ܐܠܗܐ ܒܠܫܢܐ ܕܐܫܥܝܐ ܢܒܝܐ ܒܐܡܪܐ ܝܠܗ: ܥܠ ܡܠܬ ܚܢܦܬܐ ܒܬ ܫܕܪܢܗ، ܗܡܙܘܡܐ ܒܘܬ ܐܬܘܪ̈ܝܐ، ܥܠ ܡܠܬ ܚܢܦܬܐ ܒܬ ܫܕܪܢܗ، ܘܥܠ ܛܝܦܐ ܕܚܡܬܝ ܒܬ ܦܩܕܢܗ. So ܐܠܗܐ ܫܪܝܪܐ، 200 ܫܢ̈ܐ ܡܢ ܒܬܪ ܝܘܢܢ ܢܒܝܐ، ܐܘ ܐܬܢ ܒܗܝ ܥܕܢܐ ܕܬܓܠܬ ܦܝܠܣܪ ܘܫܠܡܢܣܪ ܒܡܘܕܝ ܐܠܗܐ ܗܡܢܝ ܗܘܐ؟ ܐܫܘܪ ܐܠܗܐ ܝܠܗ؟ ܐܢ ܐܘܐ ܐܠܗܐ ܕܝܠܗ ܗܡܙܘܡܐ ܒܫܡܐ، ܒܦܘܡܐ ܕܐܫܥܝܐ ܢܒܝܐ، ܐܗܐ ܡܐܡܪܐ ܐܡܪܗ ܠܗ. ܗܘ ܐܠܗܐ ܫܪܝܪܐ ܠܐ ܝܗܘܐ ܒܠܕ ܒܗܝܡܢܘܬܐ ܕܐܒܗ̈ܬܢ ܥܕܢܐ ܕܫܠܡܢܣܪ ܘܝܢ ܬܓܠܬ ܦܝܠܣܪ ܬܠܝܬܝܐ ܘܫܠܡܢܣܪ ܚܡܝܫܝܐ، ܩܕ ܐܗܐ ܡܢܕܝ ܐܡܪ ܗܘܐ ܠܗ. ܕܐܟܝ ܐܠܗܐ ܒܫܕܪ ܚܕ ܡܠܬ ܚܢܦܐ ܕܪܩܘܒܠ ܚܕ ܡܠܬ ܚܢܦܐ ܐܚܪܬܐ؟ ܒܐܡܪܐ ܝܠܗ ܐܬܘܪ، ܘܝ ܠܐܬܘܪܝܐ ܩܛܝܐ ܕܟܪܒܝ ܘܚܘܛܪܐ ܝܠܗ ܒܐܝܕܝ ܚܡܬܝ، ܥܠ ܡܠܬ ܚܢܦܬܐ ܒܫܕܪܢ ܠܗ ܘܥܠ ܛܝܦܐ ܕܚܡܬܝ ܒܬ ܦܩܕܢ ܠܗ. ܐܗܐ ܗܡܙܡܬܐ ܕܐܠܗܐ ܝܗܘܐ ܥܕܢܐ ܕܬܓܠܬ ܦܝܠܣܪ ܬܠܝܬܝܐ ܘܫܠܡܢܣܪ ܚܡܝܫܝܐ. ܫܠܡܢܣܪ ܚܡܝܫܝܐ ܝܗܘܐ ܐܬܐ ܠܗ ܡܢ ܩܕܡ ܣܪܓܘܢ ܬܪܝܢܐ، ܓܘ ܕܪܐ ܕܬܡܢܝܐ. ܐܫܥܝܐ ܢܒܝܐ، ܗܠܒܬ ܐܫܥܝܐ ܢܒܝܐ ܐܗܐ ܟܬܒܐ ܟܬܝܒܐ ܝܠܗ ܒܫܢܬܐ ܕ732، ܐܝܡܢ ܬܓܠܬ ܦܝܠܣܪ ܬܠܝܬܝܐ، ܫܠܡܢܣܪ ܚܡܝܫܝܐ ܚܟܘܡܐ ܝܗܘܐ. ܓܘ ܐܘܪܝܬܐ ܦܝܫܬܐ ܝܠܗ ܟܬܝܒܬܐ، ܥܕܢܐ ܕܬܓܠܬ ܦܝܠܣܪ ܓܝܣܐ ܕܗܘ ܝܗܘܐ ܗܘ ܩܕܡܝܐ ܫܘܕܪܗ ܓܝܣܗ ܕܪܩܘܒܠ ܝܗܘܕܝ̈ܐ. ܫܠܡܢܣܪ ܚܡܝܫܝܐ ܡܢ ܒܬܪ ܡܢܗ، ܣܪܓܘܢ ܬܪܝܢܐ ܡܢ ܒܬܪ ܡܢܗ، ܣܢܚܝܪܘ ܡܢ ܒܬܪ ܡܢܗ، ܐܣܪܚܕܘܢ ܘܐܫܘܪ ܒܢܝܦܠ، ܗܪ ܐܬܝܐ ܝܢܐ ܫܕܘܪܐ ܓܝܣܐ ܕܪܩܘܒܠ ܝܗܘܕܝ̈ܐ. So ܚܟܡܬܐ ܕܬܓܠܬ ܦܝܠܣܪ ܘܫܠܡܢܣܪ ܘܣܪܓܘܢ ܬܪܝܢܐ ܓܘ ܡܬܚܐ ܕܐܢܝ 900 ܫܢ̈ܐ. ܒܕܐܢܝ 900 ܫܢ̈ܐ ܐܒܗ̈ܬܢ ܗܪ ܗܡܘܢܐ ܒܐܫܘܪ ܐܠܗܐ. ܐܠܗܐ ܒܦܘܡܐ ܕܐܫܥܝܐ ܢܒܝܐ ܒܐܡܪܐ ܝܠܗ، ܥܠ ܡܠܬ ܚܢܦܬܐ، ܘܝ ܠܐܬܘܪܝܐ ܩܛܝܐ ܕܟܪܒܝ ܘܚܘܛܪܐ ܝܠܗ ܒܐܝܕܝ ܚܡܬܝ. ܥܠ ܡܠܬ ܚܢܦܬܐ ܒܫܕܪܢ ܠܗ ܘܥܠ ܛܝܦܐ ܕܚܡܬܝ ܒܬ ܦܩܕܢ ܠܗ. ܥܕܢܐ ܕܬܓܠܬ ܦܝܠܣܪ ܬܠܝܬܝܐ، ܕܝܗܘܐ ܚܕ ܡܠܟܐ ܗܡܢܢܐ ܒܐܫܘܪ ܐܠܗܐ. ܥܕܢܐ ܕܫܠܡܢܣܪ ܚܡܝܫܝܐ ܕܝܗܘܐ ܚܕ ܗܡܢܢܐ ܒܐܫܘܪ ܐܠܗܐ. ܥܕܢܐ ܕܣܪܓܘܢ ܬܪܝܢܐ ܕܝܗܘܐ ܗܡܢܢܐ ܒܐܫܘܪ ܐܠܗܐ. ܐܠܗܐ ܐܗܐ ܗܡܙܡܬܗ ܒܐܡܪܐ ܝܠܗ. Shall I make my point, ܠܐ؟ ܠܐ ܫܩܠܚ ܒܬ ܣܒܒ ܠܝܬ ܠܢ ܥܕܢܐ، ܠܐ؟ ܥܕܢܐ ܒܚܕܟܡܐ ܦܝܫܐ ܝܠܗ. ܚܕ ܒܘܩܪܐ ܐܚܪܢܐ ܦܝܫܐ ܝܠܗ ܒܘܩܪܐ ܡܢܢ، ܒܡܚܕ ܫܒܘܥܐ ܕܥܒܪ ܠܐ ܝܠܗ ܗܘܝܬܢ ܥܕܢܐ ܗܓܚ ܥܠ ܕܐܗܐ ܫܡܐ ܕܟܠܕܝ̈ܐ. ܐܢ ܐܗܐ ܫܡܐ ܕܟܠܕܝ̈ܐ ܝܗܘܐ، ܐܝܬ ܗܘܐ ܓܘ ܬܫܥܝܬܐ ܝܢ ܐܝܬ ܗܘܐ ܓܘ ܕܗܝ ܐܘܪܝܬܐ ܩܕܡܝܬܐ ܕܦܝܫܬܐ ܝܠܗ ܟܬܝܒܬܐ. ܐܢܐ ܒܬ ܚܫܒܢ ܕܐܗܐ ܢܘܩܙܐ ܪܒܐ ܓܗ̈ܐ ܗܡܙܘܡܐ ܝܘܚ. ܚܕܐ ܓܗܐ ܐܚܪܬܐ، ܩܐ ܓܘܘܒܬܐ ܕܚܕܟܡܐ ܐܚܘܢܘ̈ܬܐ ܕܝܗܘܐ ܒܩܘܪܐ ܒܘܩܪܐ ܡܢܝ. ܕܟܘܪܘܢ ܐܚܟܝ ܚܕ ܡܢܕܝ. ܩܕ ܐܗܐ ܫܡܐ ܕChaldeans ܠܐ ܚܙܝܬܘܢ ܗܘܐ ܠܗ ܓܘ ܬܫܥܝܬܐ، ܗܠ ܝܘܢܝ̈ܐ ܐܬܐ ܠܗܘܢ ܓܘ ܐܝܬܘܬܐ. ܓܘ ܟܬܒܐ ܩܕܝܫܐ ܕܝܗܘܕܝ̈ܐ، ܐܢܝ ܕܝܢܐ ܟܬܝܒܐ ܡܢ ܩܕܡ ܝܘܢܝ̈ܐ ܥܒܪܝ ܗܘܘ ܓܘ ܕܐܗܐ ܡܣܠܐ ܕܡܕܢܚܐ ܡܨܥܝܐ، ܫܡܐ ܕܟܠܕܝ̈ܐ ܠܝܬܢ. ܓܘ ܬܫܥܝܬܐ ܕܐܘܡܬܢ، ܣܦܪܐ ܕܐܘܡܬܢ، ܫܡܐ ܕܟܠܕܝ̈ܐ ܠܝܬܢ. ܗܝܟ ܕܘܟܬܐ ܠܐ ܚܙܝܬ ܠܗ. ܗܝܟ ܕܘܟܬܐ. ܦܘܫܘܢ ܓܘ ܠܘܚ̈ܐ ܐܬܘܪ̈ܝܐ. ܐܢ ܡܘܫܟܚ ܠܘܟܘܢ ܚܕ ܚܒܪܐ ܐܬܘܬ̈ܐ ܨܨ ܟܬܝܒܐ، ܡܢܗܘܪܐ ܝܢܐ، ܝܢ ܡܕܟܘܪܐ ܝܢܐ ܫܡܐ ܕܟܠܕܝ̈ܐ، ܡܝܬܘܢ ܠܗ ܩܐ ܕܝܝ ܗܘ ܫܡܐ. ܐܢܐ ܒܝܗܒܢ ܠܘܟܘܢ ܚܕ ܕܫܢܐ ܕ1000 ܕܘܠܪ. ܐܢܐ ܟܠ ܝܘܡܐ ܕܫܢܐ ܝܗܒܠܝ ܝܢܐ ܠܢܦܪܝܐ. ܐܝܢܐ ܒܕܐܗܐ ܒܝܗܒܢ. والله 1000 ܕܘܠܪ ܒܝܗܒܢ، ܐܢ ܚܕ ܡܢܘܟܘܢ ܡܘܫܟܚ ܠܗ ܓܘ ܠܫܢܐ ܐܫܘܪܝܐ ܨܨ ܫܡܐ ܟܠܕܝܐ، ܡܝܬܘܢ ܠܗ ܩܐ ܕܝܝ. ܝܢ ܫܡܐ ܒܒܠܝܐ، ܡܝܬܘܢ ܠܗ ܩܐ ܕܝܝ. ܗܣܢܝ، ܦܘܫܘܢ ܓܘ ܕܐܢܝ library، ܐܢܝ ܐܣܪܝܐ ܕܝܢܐ ܟܬܝܒܐ ܒܐܠܦ̈ܐ ܕܟܬܒ̈ܐ، ܓܫܩܘܢ ܓܘܗ، ܚܙܝܡܘܢ ܡܫܟܚܝܬܘܢ ܝܢ ܠܐ ܡܫܟܚܝܬܘܢ. ܝܢ ܛܠܘܒܘܢ ܡܢ British Museum. ܐܢܝ ܟܬܒܘܢ ܠܗܘܢ ܚܕ report، ܐܡܪܘܢ ܝܐܒܐ ܐܚܢܢ ܥܒܕܚ ܚܕ ܣܚܣܝܬܐ، ܚܕ investigation ܠܕܐܢܝ ܠܘܚ̈ܐ ܕܝܬܘܢ ܬܘܪܓܡܐ، ܚܙܝܐ ܝܬܘܢ ܓܘ ܚܕ ܡܢܗ ܫܡܐ ܟܠܕܝܐ؟ ܐܢ ܒܣ ܡܢ ܫܕܪܝ ܚܕ photocopy ܕܠܘܚܐ. ܗܠܒܬ ܕܩܪܐ ܠܘܟܘܢ ܚܕ ܙܘܙ̈ܐ، ܚܕ 23 ܕܘܠܪ ܕܩܪܐ ܠܘܟܘܢ. ܐܝܢܐ ܐܗܐ ܫܘܠܐ ܐܣܢ ܩܐ ܥܒܕܐ. ܐܢ ܡܘܫܟܚ ܠܘܟܘܢ، ܫܕܪܝ ܠܗ ܩܪܩܝܬܐ ܐܬܘܪ ܒܣ ܡܪܘܟܘܢ. ܝܗܘܕܝ̈ܐ ܩܐ ܟܠܕܝ̈ܐ ܐܝܬ ܗܘܐ ܠܗܘܢ ܚܕ ܫܡܐ. ܐܗܐ ܡܕܝܢܬܐ ܕܐܘܪ، ܓܘ ܟܬܒܐ ܩܕܝܫܐ، توراة، ܝܡܘܢ ܠܐ ܡܕܥ ܡܘ ܩܪܝ ܟܬܒܐ ܩܕܝܫܐ ܕܘܝ، ܐܙܝܬܘܢ، ܒܚܙܝܬܘܢ، ܟܠ ܥܕܢܐ ܕܝܢܐ ܒܐܬܝܐ ܥܠ ܫܡܐ ܕܐܘܪ ܒܩܪܝܐ ܝܢܐ ܫܡܐ ܐܘܪ ܚܫܕܡ. ܚܫܕܡ. ܐܝܟ ܕܐܡܪܚ ܐܢܐ ܐܬܘܪܐ ܚܫܝܡܐ. ܚܫܕܡ. ܣܒܒ ܝܗܘܕܝ̈ܐ ܓܘ ܥܬܝܩܘܬܐ ܪܒܐ ܨܦܝܝ ܒܝܕܥܝܐ ܩܕ ܓܘ ܡܕܝܢܬܐ ܕܐܘܪ، ܐܗܐ ܫܬܐ ܕܚܫܝܡܐ، ܚܫܕܡ، ܬܪܝ ܓܘܬܐ ܝܠܗ ܕܘܠܗ ܡܢܬܘܝܐ. ܣܓܕܬܐ ܠܩܝܡܝܬ̈ܐ، ܡܐܟ ܒܒܐ ܕܐܒܪܗܡ، ܬܘܪܐ ܘܣܒܘܢܗ ܣܓܕܝ ܗܘܘ ܠܩܝܡܝܬ̈ܐ، ܚܪܫܘܬܐ ܙܝܕܬܐ ܗܘܐ ܬܡܐ، ܝܗܘܕܝ̈ܐ، ܟܬܒܐ ܕܬܫܥܝܬܐ ܕܝܗܘܕܝ̈ܐ، ܝܕܥܝ ܕܐܗܐ ܡܣܠܐ. ܐܝܩܪܐ ܐܘܪ ܚܫܕܡ. ܓܪܝܟܝ̈ܐ ܡܢܬܝ ܠܗܘܢ، ܝܘܢܝ̈ܐ، ܩܐ ܓܗܐ ܩܕܡܝܬܐ ܐܢܝ ܟܪܝܐ ܕܘܕ ܠܗܘܢ ܐܗܐ ܫܡܐ ܟܠܕܝܢ. ܦܪܘܦܣܘܪ ܙܟܪܝܐ ܣܟܝܢ، ܓܘ ܕܐܢܐ ܬܡܢܝܐ ܟܬܒ̈ܐ ܕܝܠܗ ܟܬܝܒܐ، ܓܘ ܕܐܢܐ ܐܢܘܢܐܟܝ ܘܐܢܐ ܡܣܠܐ، ܐܢܐ ܦܪܚܐ ܕܝܢܐ ܐܬܝܐ ܡܢ ܫܡܝܐ ܨܠܝܐ ܓܘ ܐܬܪܐ ܕܡܪܢ، ܕܘܠܗ ܠܕܐܗܐ ܢܘܩܙܐ ܚܕ passage ܪܒܐ ܫܦܝܪܐ ܒܟܬܒܐ ܝܠܗ. ܐܘܐ ܝܠܗ ܝܗܘܕܝܐ. ܡܘܩܪܐ ܠܗ ܓܘ Tel Aviv University، ܝܗܘܕܝܐ. ܝܕܥܝ ܠܗ ܟܠ ܟܬܒܐ ܕܝܗܘܕܝܐ. ܗܘ ܒܐܡܪܐ ܝܠܗ ܩܕ ܝܘܢܝ̈ܐ ܝܗܘܘ ܐܢܝ ܐܢܫ̈ܐ ܩܕܡܝ̈ܐ ܕܟܪܝܐ ܕܥܒܝܕ ܠܗܘܢ ܐܗܐ ܫܡܐ ܕChaldeans. ܗܪ ܡܐܟ ܦܪܘܦܣܘܪ Henry Rawlinson ܓܘ ܕܪܐ ܕ19 ܟܪܝܐ ܕܥܒܝܕ ܠܗ ܩܐ ܓܗܐ ܩܕܡܝܬܐ ܐܗܐ ܫܡܐ ܕAkkadian language. ܣܒܒ ܡܘܫܟܚ ܠܗ ܩܕ ܠܫܢܐ ܐܬܘܪܝܐ ܩܐ ܓܗܐ ܩܕܡܝܬܐ ܦܝܫ ܠܗ ܟܬܝܒܐ ܝܗܘܐ ܓܘ ܐܓܕ. ܗܘ ܫܘܠ ܡܦܠܘܚܐ Akkadian language. Henry Rawlinson ܓܘ ܦܠܓܐ ܕܕܪܐ ܕ19، ܫܢܬܐ ܕ1844، 45 ܕܗ، ܗܕܟܐ ܥܕܢܬܐ ܝܗܘܐ. ܗܪ ܗܕܟ ܙܐ ܝܘܢܝ̈ܐ، ܐܢܝ ܝܗܘܘ ܐܢܝ ܐܢܫ̈ܐ ܩܕܡܝ̈ܐ ܟܪܝܐ invent ܥܒܝܕ ܠܗܘܢ ܐܗܐ ܫܡܐ ܕChaldean. ܕܡܥܢܝܐ ܝܠܗ ܚܪܫܘܬܐ. ܐܝܬ ܗܘܐ ܠܗܘܢ Chaldeans ܓܘ Athens، ܐܝܬ ܗܘܐ ܠܗܘܢ Chaldeans ܓܘ Rome، ܐܝܬ ܗܘܐ ܠܗܘܢ Chaldeans ܓܘ Egypt، ܐܝܬ ܗܘܐ ܠܗܘܢ Chaldeans ܓܘ ܐܘܪ، ܓܘ ܐܬܪܐ ܕܡܪܢ. Chaldean، ܐܟܐ Chaldean ܠܐ ܝܠܗ ܦܝܫܐ ܡܘܬܒܐ ܠܚܕ ܥܡܐ، ܦܝܫܐ ܝܠܗ ܡܘܬܒܐ ܠܚܕ profession، ܚܕ ܫܬܐ. ܪܒܐ ܓܗ̈ܐ ܡܨܘܒܐ ܕܝܗ. ܐܘ ܡܢܕܝ ܬܚܪܚ ܠܗ ܐܚܢܢ ܐܫܘܪܐ ܝܠܗ، ܓܫܩܢ ܪܩܝܛܐ ܝܠܗ، ܩܕ there is nowhere ܐܗܐ ܚܒܪܐ Chaldean ܓܘ ܬܫܥܝܬܐ، ܠܐ ܓܘ ܣܦܪܝܘܬܐ ܕܐܫܘܪܝܐ ܥܬܝܩܐ، ܘܠܐ ܓܘ ܣܦܪܝܘܬܐ ܕܡܠܬ̈ܐ ܐܚܪ̈ܢܐ ܒܗܝ ܥܕܢܐ. ܗܠ ܐܬܝܬܐ ܕܝܘܢܝ̈ܐ ܟܪܝܐ ܕܥܒܝܕ ܠܗܘܢ ܐܗܐ ܫܡܐ ܕChaldean. ܙܟܪܝܐ ܣܟܝܢ ܒܐܡܪܐ ܝܠܗ، The Greeks introduced the word Chaldeans in reference to soothsayers and astrologists. Wow. ܙܟܪܝܐ ܣܟܝܢ ܒܐܡܪܐ ܝܠܗ ܩܕ ܝܘܢܝ̈ܐ ܡܘܩܪܒ ܠܗܘܢ ܩܐ ܓܗܐ ܩܕܡܝܬܐ ܐܗܐ ܫܡܐ ܕܟܠܕܝ̈ܐ، ܡܥܢܝܐ ܝܗܘܐ ܚܪܫܟܪ̈ܐ، ܢܒܝܢ̈ܐ ܒܕܐܗܐ ܡܙܠܬܐ ܕܐܢܝ ܡܠܒܫ̈ܐ ܟܚ ܘܓܘ ܫܡܝܐ. Is there need for more? ܒܥܝܬܘܢ ܒܘܫ ܙܘܕܐ ܐܢܐ ܗܡܙܡܢ ܩܐ ܕܝܘܟܘܢ ܒܕܐܗܐ ܡܣܠܐ؟ ܕܘܢܐ ܨܦܝܐ ܡܣܠܐ. ܗܠܐ ܓܗ ܒܘܫ ܡܘܩܘܝܐ ܠܗ ܐܗܐ ܡܣܠܐ ܐܫܥܝܐ ܢܒܝܐ، ܓܘ ܩܦܠܐܘܢ 23 ܓܪܓܐ 13. ܐܡܝܪܗ ܐܗܐ ܛܝܦܐ ܠܐ ܝܗܘܐ، ܝܢ ܟܠܕܝ̈ܐ ܠܐ ܝܗܘܐ ܚܕ ܛܝܦܐ، ܠܐ ܝܗܘܐ ܚܕ ܡܠܬ، ܠܐ ܝܗܘܐ ܚܕ قومية. ܐܡܪܐ ܒܢܝܬܗ ܐܫܘܪܝܐ ܡܘܬܒܐ ܠܗܘܢ ܓܘ ܒܪܝܐ. ܐܢܝ ܚܪܫܟܪ̈ܐ ܡܢ ܓܘ ܡܕܝܢܬܐ ܕܐܘܪ، ܒܒܠ، ܢܝܢܘܐ، ܟܠ ܟܘܪܦܫܐ ܠܗܘܢ، ܡܘܬܒܐ ܠܗܘܢ ܓܘ ܕܐܢܝ ܥܪܒܢ̈ܐ ܕܐܫܘܪ ܐܝܬ ܗܘܐ ܠܗܘܢ، ܢܘܒܠܐ ܠܗܘܢ ܡܘܬܒܐ ܠܗܘܢ ܓܘ ܕܐܗܐ ܒܪܝܐ ܕܝܠܗ ܟܣ ܢܓܦ ܟܪܒܠܐ ܬܡܐ، ܒܢܝ ܠܗܘܢ ܩܐ ܕܝܗ ܙܩܘܪ̈ܐ، ܐܢܝ ܒܢܝܢ̈ܐ ܪܡܐ، ܩܐ ܕܝܗ ܣܩܝ ܗܘܘ ܥܠܗ ܒܕܘܪܒܘܢܐ ܕܝܗ ܓܫܩܝ ܗܘܘ ܠܣܗܪܐ ܟܘܟܒ̈ܐ. ܐܡܪܐ ܐܢܝ، ܓܘ ܐܫܥܝܐ ܢܒܝܐ ܐܡܪܐ، ܐܡܪܐ ܐܢܝ ܒܢܝܢ̈ܐ ܐܢܝ ܒܘܪܓܐ ܗܘܐ ܠܗܘܢ ܥܠܬܐ ܕܢܦܠܬܝܗܝ ܬܠܚܬܝܗܝ. ܝܥܢܝ ܬܠܝܩ ܠܗܘܢ ܥܠ ܩܕܠ ܟܠܕܝ̈ܐ. ܐܫܥܝܐ ܐܗܐ ܗܡܙܡܬܐ ܚܘ ܠܐ ܝܗܘܐ ܐܡܪܐ ܗܘ. ܐܠܗܐ ܝܗܘܐ ܗܡܙܘܡܐ ܠܐܟܐ. ܐܠܗܐ ܐܡܪܐ ܝܠܗ، ܐܠܗܐ ܕܝܠܗ ܐܠܗܐ ܐܡܪܐ، ܐܬܘܪ̈ܝܐ ܩܛܝ ܕܐܝܕܝ، ܚܘܛܪܐ ܕܐܝܕܝ ܒܫܕܪܢ ܗܘܐ ܥܠ ܡܠܬ̈ܐ ܚܢܦ̈ܐ. ܠܐܟܐ ܐܠܗܐ ܐܡܪܐ ܝܠܗ ܟܠܕܝ̈ܐ، ܐܗܐ ܠܐ ܝܗܘܐ ܛܝܦܐ، ܠܐ ܝܗܘܐ ܚܕ ܡܠܬ، ܠܐ ܝܗܘܐ ܚܕ، ܐܫܘܪܝܐ ܒܢܝܬܗ ܡܘܬܒܐ ܠܗ ܓܘ ܒܪܝܐ. ܐܚܪܢܐ ܒܘܫ ܙܘܕܐ ܡܢ ܕܐܢܝ ܣܒܛܝܬ̈ܐ ܡܐܝܟܐ ܡܫܪܘ ܐܢܫ̈ܐ؟ ܘܓܘ ܟܬܒܐ ܕܐܠܗܐ، Bible، ܐܢܐ ܗܘܐ ܠܝ ܒܚܙܪܐ ܕܚܕ ܡܐܡܪܐ ܚܙܢ ܩܕ ܐܠܗܐ ܒܚܩܪܐ ܒܟܠܕܝ̈ܐ. ܐܝܓܗ ܕܫܡܐ ܕܟܠܕܝ̈ܐ ܦܝܫܐ ܝܠܗ ܡܘܕܟܪܐ ܬܡܐ reference ܕܐܠܗܐ، ܐܠܗܐ ܡܣܠܘܝܐ ܝܠܗ ܐܠܗ. ܒܛܠܒܐ ܝܠܗ ܡܢ ܐܢܫ̈ܐ ܡܠܬ̈ܐ، ܪܚܩܘܢ ܡܢ ܟܠܕܝ̈ܐ، ܪܚܩܘܢ، ܦܠܘܛܘܢ ܡܐܟܐ ܡܢ ܐܘܪ، ܦܠܘܛܘܢ، ܪܚܩܘܢ ܓܢܘܟܘܢ ܡܢ ܟܠܕܝ̈ܐ. ܒܡܣܠܝܬܐ ܗܡܙܘܡܐ ܝܠܗ ܐܠܗܐ ܠܕܐܗܐ ܫܡܐ ܕܟܠܕܝ̈ܐ. ܐܗܐ ܫܡܐ ܕܟܠܕܝ̈ܐ ܕܗܘܐ ܠܗ ܒܠܥܐ ܐܠܢ ܡܢ ܣܒܒ Vatican ܓܘ ܕܪܐ ܕ16 ܩܕ ܕܪܝ ܗܘܐ ܦܘܠܓܐ ܡܢܕܪܫ ܓܘ ܐܘܡܬܢ، ܝܗܘܐ ܕܪܩܘܒܠ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܬܐ ܠܗ create ܗܘ pope ܕܒܗܝ ܥܕܢܐ create ܐܬܐ ܠܗ ܓܘܫܩ ܠܗ ܓܘ ܬܫܥܝܬܐ ܕܐܢܝ ܚܪܫܟܪ̈ܐ، ܡܘܬܒ ܠܗ ܫܡܐ ܕܟܠܕܝ̈ܐ ܠܚܕ ܣܗܡܐ ܡܢ ܐܘܡܬܢ ܐܬܘܪܝܐ، ܘܫܝܠܗ ܐܗܐ ܫܡܐ ܐܠܢ ܐܝܟ ܐܘܡܬܐ.